ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܢ ܘܒܢܬܢ ܕܥܕܬܐ ܕܡܕܢܚܐ، ܐܚܘܢܘ̈ܬܢ ܡܫܝܚܝ̈ܐ ܒܟܠ ܕܘܟܐ، ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܐܕܝܘܡ ܡܢܕܪܫ ܒܫܩܠܐ ܝܘܢ ܕܐܗܐ ܦܪܣܬ ܩܕ ܒܛܝܒܘܬܐ ܘܒنعمة ܕܐܠܗܐ ܩܕ ܥܒܕܢ ܚܕܐ ܚܠܩܬܐ ܚܕܬܐ ܩܐ ܕܝܘܟܘܢ، ܩܐ ܡܝܩܪܘܬܘܟܘܢ، ܐܝܢܝ ܕܒܛܠܒܐ ܝܘܢ، ܨܠܘܝܐ ܝܘܢ ܡܢ ܡܪܝܐ ܐܠܗܐ ܕܗܝܪ ܠܝ ܩܕ ܒܫܦܩܬܗ ܡܠܝ ܠܝ ܡܢ ܦܪܡܝܬܐ ܘܡܢ ܚܟܡܬܐ، ܡܢ ܚܟܡܬܐ ܐܠܗܝܬܐ ܕܝܠܗ ܓܘ ܟܬܒܐ ܩܕܝܫܐ، ܩܕ ܡܨܚ ܐܚܬܘܢ ܘܐܢܐ ܡܢ ܐܘܕܠܐ ܦܪܡܝܚ ܠܗܘܢ ܗܡܙܡܢ̈ܐ ܕܡܪܝܐ ܘܫܩܠܚ ܠܒܐ ܝܘܡܐ ܒܝܘܡܐ ܒܘܫ ܙܘܕܐ ܒܝܗܝ. ܡܠܘܐܐ ܝܢ موضوع ܕܐܕܝܘܡ ܒܬ ܗܡܙܡܢ ܒܣܗ ܝܠܗ ܗܡܙܡܢ ܕܐܡܝܪܐ ܠܗ ܗܘ ܐܢܫܐ ܣܡܝܐ ܓܘ ܩܦܠܐܘܢ، ܓܘ ܡܟܠܝܬܐ ܐܘܢܓܠܝܘܢ ܕܝܘܚܢܢ، ܩܦܠܐܘܢ ܕ9 ܘܓܪܓܐ ܕ25. ܝܥܢܝ، إصحاح 9 من إنجيل يوحنا ܘܓܪܓܐ ܕ25. ܟܠܢ ܒܝܕܥܝܐ ܝܘܚ ܩܕ ܗܘ ܐܢܫܐ ܐܝܡܢ ܡܪܝܐ ܒܣܘܡܗ ܝܠܗ ܡܪܢ، ܒܐܡܪܐ ܝܠܗ: ܐܢܐ ܣܡܝܐ ܝܘܢ ܗܘܐ، ܐܝܢܐ ܗܕܝܐ ܒܚܙܝܐ ܝܘܢ. كنت أعمى والآن أبصر. I was blind, now I see. ܡܢܕܝ ܩܕܡܝܐ ܐܚܢܢ ܓܪܓ ܓܫܩܚ ܠܕܐܗܐ ܗܡܙܡܬܐ ܝܠܗ ܩܕ ܦܪܡܘܝܐ ܝܘܚ ܩܕ ܝܘܚܢܢ ܒܟܬܒܐ ܝܠܗ ܩܐ ܕܝܢ، ܐܗܐ ܐܢܫܐ ܝܗܘܐ ܣܡܝܐ ܡܢ ܟܪܣܐ ܕܝܡܗ. ܐܢܝ ܡܢܘܟܘܢ ܕܐܝܬܠܗܘܢ ܟܬܒܐ ܩܕܝܫܐ ܒܐܝܕܗ، ܡܨܝ ܩܪܝ ܠܗ ܓܘ ܩܦܠܐܘܢ ܕ9 ܡܢ ܐܘܢܓܠܝܘܢ ܕܝܘܚܢܢ. ܒܐܡܪܐ ܝܠܗ ܩܕ ܐܗܐ ܐܢܫܐ ܝܗܘܐ ܣܡܝܐ ܡܢ ܟܪܣܐ ܕܝܡܗ. ܘܐܝܡܢ ܕܝܘܚܢܢ ܫܪܘܝܐ ܝܠܗ ܩܐ ܕܝܢ ܐܘܢܓܠܝܘܢ، ܕܩܦܠܐܘܢ ܕ9 ܒܐܡܪܐ ܝܠܗ: ܘܟܕ ܒܥܒܪܐ ܝܗܘܐ، ܝܥܢܝ ܡܪܢ ܟܕ ܒܥܒܪܐ ܝܗܘܐ ܡܢ ܬܡܐ، ܚܙܐ ܠܗ ܚܕ ܐܢܫܐ ܕܣܡܝܐ ܝܗܘܐ ܡܢ ܟܪܣܐ ܕܝܡܗ. ܘܒܘܩܪܗܘܢ ܡܢܗ ܬܠܡܝ̈ܕܗ ܐܡܪܝ: ܪܒܝ، ܡܢܝ ܚܛܝ ܠܗ؟ ܡܢܝ ܥܒܕ ܠܗ ܚܛܝܬܐ، ܐܗܐ ܝܢ ܐܒܗ̈ܗ، ܕܣܡܝܐ ܦܝܫܠܗ ܗܘܝܐ؟ ܓܘܘܒ ܠܗ ܝܫܘܥ: ܠܐ ܐܗܐ ܚܛܝ ܠܗ ܘܠܐ ܐܒܗ̈ܗ، ܐܠܐ ܕܦܝܫܝ ܚܙܝܐ ܒܝܗ ܦܘܠܚܢܐ ܕܐܠܗܐ. ܦܝܫܝ ܚܙܝܐ ܒܝܗ ܦܘܠܚܢܐ ܕܐܠܗܐ. ܡܢܕܝ ܐܢܢܩܝܐ ܝܠܗ ܩܕ ܡܢ ܩܕܡ ܕܗܡܙܡܚ ܒܣ ܕܐܗܐ ܡܢܕܝ ܝܠܗ، ܐܢ ܫܩܠܚ ܝܘܚܢܢ 9، ܝܘܚܢܢ 8، ܬܡܐ ܒܬ ܚܙܚ ܩܕ ܓܘ ܓܪܓܐ ܕ12 ܡܫܝܚܐ ܫܘܒܚܐ ܠܫܡܗ ܒܐܡܪܐ ܝܠܗ، ܡܢܕܪܫ ܗܘܡܙܡ ܠܗ ܝܫܘܥ ܥܡܝܗܝ ܘܐܡܝܪܗ: ܐܢܐ ܝܘܢ ܒܗܪܐ ܕܥܠܡܐ. ܡܢܝ ܕܒܬܪܝ ܐܬܐ ܠܐ ܚܕܪ ܓܘ ܚܘܝܐ ܝܢ ܚܫܟܐ، ܐܠܐ ܒܬ ܗܘܐ ܠܗ ܒܗܪܐ ܕܚܝ̈ܐ. ܩܦܠܐܘܢ 8 ܝܠܗ ܒܕܘܙܘܬܐ ܒܬ ܓܫܩܚ ܬܡܐ ܚܕ ܕܘܪܫܐ ܪܒܐ ܡܣܩܕܢܐ ܘܪܒܐ ܥܓܙܢܐ، ܩܕ ܣܦܪ̈ܐ ܘܦܪ̈ܝܫܐ، ܝܥܢܝ ܡܠܦܢ̈ܐ ܕܝܗܘܕܝ̈ܐ، Pharisees، ܘܙܕܘܩܝ̈ܐ، ܟܠܗ ܒܕܪܫܐ ܝܢܐ ܡܢ ܡܫܝܚܐ. ܩܕ ܒܕܪܫܐ ܝܢܐ ܡܢܗ ܐܢܬ ܣܗܕܘܬܐ ܒܘܬ ܓܢܘܟ ܒܝܗܒܐ ܝܘܬ، ܘܟܠܗ ܗܘ ܕܘܪܫܐ ܒܚܙܝܐ ܝܘܚ ܓܘ ܩܦܠܐܘܢ 8. ܘܡܫܝܚܐ ܐܝܡܢ ܓܘ ܩܦܠܐܘܢ 8 ܒܐܡܪܐ ܝܠܗ: ܐܢܐ ܝܘܢ ܒܗܪܐ ܕܥܠܡܐ، ܡܢܝ ܕܒܬܪܝ ܐܬܐ ܠܐ ܚܕܪ ܓܘ ܚܫܟܐ، ܐܠܐ ܒܬ ܗܘܐ ܠܗ ܒܗܪܐ ܕܚܝ̈ܐ. ܩܡܘܕܝ ܙܐ ܐܗܐ ܗܡܙܡܬܐ ܡܫܝܚܐ ܐܡܝܪܐ ܠܗ؟ ܣܒܒ ܓܘ ܫܪܝܬܐ ܕܩܦܠܐܘܢ 8 ܒܚܙܝܐ ܝܘܚ ܡܝܬܘܝܐ ܝܢܐ ܩܐ ܕܝܗ ܚܕܐ ܒܟܬܐ ܩܕ ܦܝܫܬܐ ܝܗܘܐ ܕܒܝܩܬܐ ܒܗܓܬܐ ܕܙܢܝܘܬܐ. ܐܗܐ ܒܟܬܐ ܡܝܬܘܝܐ ܝܢܐ ܠܓܒܐ ܕܡܫܝܚܐ ܩܕ ܕܐܢ ܠܗ. ܘܐܢܝ ܗܘܕܪܐ ܝܢܐ ܟܐܦ̈ܐ ܩܕ ܪܓܡܝ ܠܗ، ܣܒܒ ܓܘ شريعة ܕܝܗ، ܓܘ ܩܢܘܢ ܕܝܗ، ܝܗܘܐ ܚܕܐ ܒܟܬܐ ܗܕܟܐ ܦܝܫܐ ܗܘܐ ܡܘܫܟܚܬܐ ܓܪܓ ܩܛܠܝ ܗܘܘ ܠܗ. So ܡܫܝܚܐ ܒܐܠܗܘܬܗ، ܒܕܗܘ ܚܩܪܐ ܕܝܗ، ܒܕܗܝ حكمة ܕܐܝܬ ܠܗ، ܕܗܝܟ ܚܕ ܒܪܢܫܐ ܠܐ ܡܛܐ ܐܠܗ. ܬܘ ܠܗ ܒܐܡܪܐ، ܫܘܪܐ ܠܗ ܒܟܬܒܐ ܥܠ ܐܪܥܐ، ܐܡܝܪܗ: ܡܢܝ ܡܢܘܟܘܢ ܕܠܝܬ ܠܗ ܚܛܝܬܐ، ܫܒܘܩ ܫܩܠ ܟܐܦܐ ܩܕܡܝܐ ܘܪܓܡ ܠܗ ܐܗܐ ܒܟܬܐ. ܘܩܨܬ ܒܝܕܥܝܐ ܝܘܚ ܚܪܬܐ ܩܕ ܐܗܐ ܒܟܬܐ ܗܝܟ ܚܕ ܠܐ ܝܠܗ ܡܨܝܐ ܕܩܛܠ ܠܗ، ܣܒܒ ܟܠ ܕܝܗܘܐ ܟܠܝܐ ܬܡܐ ܘܓܡܝܥܐ ܬܡܐ ܒܥܝ ܩܛܠܝ ܗܘܘ ܠܗ، ܟܠܗ ܡܪܐ ܕܓܢܗܐ ܝܗܘܐ، ܢܝܬܐ ܩܡ ܡܢܚܣܐ ܠܗܘܢ، ܘ conscience ܕܝܗ ܩܡ ܡܢܚܣ ܠܗܘܢ، ضمير ܕܝܗ، ܣܒܒ ܚܛܝ̈ܐ ܝܢܐ. So ܡܫܝܚܐ ܒܩܝܡܐ ܝܠܗ ܚܪܬܐ ܒܐܡܪܐ ܝܠܗ ܩܐ ܕܗܝ ܒܟܬܐ: ܟܐ ܝܢܐ ܕܒܥܝ ܗܘܘ ܪܓܡܝ ܗܘܘ ܠܟܝ ܝܢ ܩܛܠܝ ܗܘܘ ܠܟܝ؟ ܐܝ ܐܡܝܪܗ ܩܐ ܕܝܗ: ܗܝܟ ܚܕ ܐܢܫܐ ܠܐ ܩܡ ܕܐܢ ܠܝ ܝܢ ܩܡ ܥܒܕ ܠܝ ܡܪܐ ܕܓܢܗܐ. ܗܝ ܥܕܢܐ ܡܪܢ ܒܐܡܪܐ ܝܠܗ ܩܐ ܕܝܗ: ܚܘܫ، ܐܘܦ ܐܢܐ ܠܐ ܕܝܢܢܟܝ، ܐܝܢܐ ܚܘܫ ܡܢܕܪܫ ܠܐ ܚܛܝܬ. ܒܬܪ ܕܐܝܐ ܗܡܙܡܬܐ، immediately ܡܫܝܚܐ ܒܐܡܪܐ ܝܠܗ: ܐܢܐ ܝܘܢ ܒܗܪܐ ܕܥܠܡܐ. ܡܢܝ ܕܐܬܐ ܒܬܪܝ ܠܐ ܚܕܪ ܓܘ ܚܫܟܐ، ܐܠܐ ܒܬ ܗܘܐ ܠܗ ܒܗܪܐ ܕܚܝ̈ܐ. ܡܫܝܚܐ ܫܘܒܚܐ ܠܫܡܗ ܐܬܐ ܠܗ ܩܐ ܒܘܬ ܕܝܢ ܚܛܝ̈ܐ، ܘܚܕ ܡܢܝܗܝ ܝܗܘܐ ܡܪܝܡ ܡܓܕܠܝܬܐ. ܦܘܠܘܣ ܫܠܝܚܐ ܒܓܘܪܐܬܘܬܐ ܐܝܡܢ ܕܡܟܪܘܙܐ ܝܠܗ ܗܡܙܘܡܐ ܝܠܗ، ܒܐܡܪܐ ܝܠܗ: ܐܚܢܢ ܒܝܕܥܝܐ ܝܘܚ ܩܕ ܡܫܝܚܐ ܐܬܐ ܠܗ ܠܥܠܡܐ ܒܘܬ ܚܛܪ ܕܚܛܝ̈ܐ، ܘܩܕܡܝܐ ܐܢܐ ܝܘܢ. ܦܘܠܘܣ ܫܠܝܚܐ ܒܓܢܗ ܒܐܡܪܐ ܝܠܗ. ܐܢܐ ܘܐܚܬܘܢ ܙܐ ܓܪܓ ܗܡܫܐ ܐܡܪܚ ܘܡܘܕܝܚ ܩܕ ܝܘܚ ܚܛܝ̈ܐ، ܩܕ ܦܝܫܚ ܩܒܝܠܐ ܓܘ sheepfold، ܓܘ حظيرة ܕܡܪܢ ܝܫܘܥ ܡܫܝܚܐ. ܗܝܟ ܥܕܢܐ ܠܐ ܗܘܐ ܠܢ ܫܘܗܪܐ ܘܪܡܘܬܐ ܒܓܢܢ ܩܕ ܐܡܪܚ ܐܚܢܢ ܠܝܬ ܠܢ ܚܛܝܬܐ. ܟܡܐ ܕܡܘܕܚ ܒܚܛܝܬܢ، ܡܪܝܐ ܒܬ ܗܘܐ ܫܒܘܩܐ ܕܚܛܝܬܢ. ܐܝܟ ܕܐܕܝܘܡ ܗܘܐ ܠܗ ܫܒܘܩܐ ܕܚܛܝܬܐ ܩܐ ܕܐܗܐ ܒܟܬܐ. ܩܐ ܒܘܬ ܕܐܗܐ ܓܘ ܓܪܓܐ ܕ12 ܡܢ ܩܦܠܐܘܢ 8 ܕܐܘܢܓܠܝܘܢ ܕܝܘܚܢܢ، ܘܐܝܟ ܕܐܡܝܪܝ ܩܐ ܕܝܘܟܘܢ، ܡܫܝܚܐ ܒܐܡܪܐ ܝܠܗ: ܐܢܐ ܝܘܢ ܒܗܪܐ ܕܥܠܡܐ. ܘܐܢ ܐܗܐ ܓܪܓܐ ܡܕܒܩܚ ܠܗ ܡܢ ܐܘܢܓܠܝܘܢ ܕܝܘܚܢܢ، ܩܦܠܐܘܢ ܩܕܡܝܐ ܘܓܪܓܐ ܕ4، ܒܐܡܪܐ ܝܠܗ: ܒܝܗ ܚܝ̈ܐ ܝܗܘܐ، ܘܚܝ̈ܐ ܒܗܪܐ ܕܒܢܝ̈ܢܫܐ ܝܗܘܐ. ܘܚܪܬܐ ܓܘ ܓܪܓܐ ܕ5 ܒܐܡܪܐ ܝܠܗ: ܘܗܘ ܒܗܪܐ ܒܚܘܝܐ ܟܐ ܒܗܪܢ، ܘܚܘܝܐ ܠܐ ܩܡ ܡܛܝ ܠܗ. ܒܣ ܕܡܢܝ ܝܠܗ ܒܟܬܒܐ ܝܘܚܢܢ؟ ܫܒܘܩ ܡܢ ܒܣ ܕܦܪܨܘܦܐ ܕܝܫܘܥ ܡܫܝܚܐ، ܩܕ ܝܠܗ ܒܗܪܐ ܕܥܠܡܐ، ܗܪ ܒܕܗܝ ܥܕܢܐ ܙܐ ܝܠܗ ܒܗܪܐ ܕܝܗܒܠ ܠܗ ܩܐ ܚܝ̈ܐ ܕܒܪܢܫܐ، ܩܕ ܒܪܢܫܐ ܫܚܠܦ ܠܗ، ܡܕܥܪ ܠܗ ܡܢ ܓܘ ظلمة، ܡܢ ܓܘ darkness، ܡܢ ܓܘ ܚܫܟܐ، ܩܕ ܡܝܬܐ ܠܗ ܠܒܗܪܐ ܕܝܫܘܥ ܡܫܝܚܐ، ܩܕ ܚܙܐ ܓܢܗ ܒܪܢܫܐ ܕܝܠܗ ܓܘ ܚܛܝܬܐ، ܝܠܗ ܓܘ ظلام ܒܚܝܐ، ܓܘ ܚܫܟܐ ܒܚܝܐ ܝܠܗ. ܐܝܢܐ ܐܝܡܢ ܕܐܬܐ ܠܓܒܐ ܕܒܗܪܐ، ܗܝ ܥܕܢܐ ܦܘܠܚܢ̈ܗ ܦܝܫܝ ܓܠܝܐ، ܒܬ ܝܕܥ ܦܪܨܘܦܐ ܕܝܫܘܥ ܡܫܝܚܐ، ܘܒܬ ܬܒܠ ܦܪܨܘܦܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܐܝܟ ܕܐܗܐ ܒܟܬܐ ܚܛܝܬܐ، ܩܕ ܡܫܝܚܐ ܐܝܡܢ ܦܘܚܠܐ ܠܗ ܡܢ ܕܗܘ ظلام، ܡܢ ܕܗܘ ܚܫܟܐ، ܡܢ ܕܗܘ darkness ܕܝܗܘܐ ܓܘܗ، ܩܡ ܫܚܠܦ ܠܗܘܢ ܚܝܘܗ، ܩܡ ܡܝܬܐ ܠܗ ܠܒܗܪܐ. ܘܐܝܡܢ ܕܩܡ ܡܝܬܐ ܠܗ ܠܒܗܪܐ، ܦܘܠܚܢ̈ܗ ܒܝܫ̈ܐ، ܦܘܠܚܢ̈ܐ ܕܚܛܝܬܐ ܕܥܒܕܐ ܗܘܐ ܠܗܘܢ، ܕܩܢܝܐ ܗܘܐ ܠܚܡܐ ܒܝܗ، ܫܒܝܩܐ ܠܗ ܠܚܕܐ ܦܬܐ، ܣܒܒ ܚܙܐ ܠܗ ܒܓܢܗ ܚܛܝܬ̈ܗ، ܚܙܐ ܠܗ ܒܓܢܗ ܠܦܪܨܘܦܐ ܕܝܫܘܥ ܡܫܝܚܐ، ܕܥܪܗ ܘܬܘܒ ܠܗ ܘܩܢܐ ܠܗ ܚܝ̈ܐ ܐܒܕܝܢܝ̈ܐ. ܒܝܗ ܝܗܘܐ ܚܝ̈ܐ ܘܚܝ̈ܐ ܝܢܐ ܒܗܪܐ ܕܒܢܝ̈ܢܫܐ. ܘܗܘ ܒܗܪܐ ܒܚܘܝܐ ܟܐ ܒܗܪܢ. ܓܘ ܚܫܟܐ، ܚܫܟܐ ܟܡܐ ܕܝܠܗ ظلام، ܒܗܪܐ ܕܡܫܝܚܐ ܟܐ ܙܪܩ ܬܡܐ، ܟܐ ܒܗܪܢ ܠܗ، ܘܚܘܝܐ ܗܝܟ ܥܕܢܐ ܠܐ ܡܛܝ ܠܗ. ܗܝܟ ܥܕܢܐ ܚܫܟܐ ܠܐ ܡܛܐ ܠܒܗܪܐ ܕܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܚܙܝܡܘܢ، ܐܗܐ ܡܕܒܩܚ ܠܗ ܙܐ ܐܘܦ ܡܢ ܒܪܝܬܐ ܝܢ تكوين ܝܢ Genesis ܩܦܠܐܘܢ ܩܕܡܝܐ، ܒܬ ܚܙܚ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ ܡܘܫܐ ܐܝܡܢ ܒܟܬܒܐ ܝܠܗ، ܒܐܡܪܐ ܝܠܗ ܒܪܫܝܬ ܒܪܐ ܠܗ ܐܠܗܐ ܫܡܝܐ ܘܐܪܥܐ، ܘܐܪܥܐ ܚܪܒܐ ܝܗܘܐ ܘܣܦܝܩܬܐ، ܒܐܡܪܐ ܝܠܗ ܚܙܝܡܘܢ، ܒܐܡܪܐ ܝܠܗ ܚܘܝܐ، ܚܫܟܐ، ظلام، darkness، ܥܠ ܦܬܐ ܕܬܗܘܡܐ ܝܗܘܐ، ܘܪܘܚܐ ܕܐܠܗܐ ܪܦܪܘܦܐ ܝܗܘܐ ܥܠ ܦܬܐ ܕܡܝ̈ܐ. ܘܐܡܝܪܗ ܐܠܗܐ ܗܘܐ ܒܗܪܐ، ܗܘܐ ܠܗ ܒܗܪܐ. ܚܙܝܡܘܢ، ܐܡܝܪܗ ܐܠܗܐ ܗܘܐ ܒܗܪܐ، ܗܘܐ ܠܗ ܒܗܪܐ. ܘܡܫܝܚܐ ܓܘ ܐܘܢܓܠܝܘܢ ܕܝܘܚܢܢ، ܩܦܠܐܘܢ 8 ܘܓܪܓܐ 12، ܐܡܝܪܗ ܐܢܐ ܝܘܢ ܒܗܪܐ ܕܥܠܡܐ. ܗܪ ܗܘ ܝܠܗ ܕܐܡܝܪܗ ܓܘ ܒܪܝܬܐ ܗܘܐ ܒܗܪܐ، ܗܘܐ ܠܗ ܒܗܪܐ، ܗܪ ܗܘ ܝܠܗ ܗܕܝܐ ܠܒܝܫܐ ܐܢܫܘܬܐ ܕܝܢ. ܐܬܐ ܠܗ ܠتجسد ܥܒܕ ܠܗ، incarnate ܥܒܕ ܠܗ، ܘܚܕܪܗ ܓܘܢ، ܘܒܘܣܡ ܠܗ ܡܪܥܐ ܕܝܢ، ܦܘܚܠ ܠܗ ܚܛܝܬ̈ܢ، ܡܘܩܡ ܠܗ ܡܝ̈ܬܐ ܕܝܢ، ܘܩܡ ܝܕܥܚ ܠܗ ܕܝܠܗ ܒܪܘܢܐ ܕܐܠܗܐ ܚܝܐ، ܩܕ ܐܚܟܝ ܒܝܗ ܘܒܫܡܗ ܩܕܝܫܐ ܐܝܬܠܢ خلاص ܘܦܘܪܩܢܐ ܘܚܝ̈ܐ ܐܒܕܝܢܝ̈ܐ. ܐܕܝܘܡ ܐܗܐ ܒܗܪܐ ܕܝܠܗ ܡܫܝܚܐ ܒܓܢܗ. ܒܚܙܝܐ ܝܘܚ، ܩܕ ܕܥܪܢ ܠموضوع ܕܝܝ، ܒܚܙܝܐ ܝܘܚ ܕܝܗܒܠ ܠܗ ܩܐ ܕܐܗܐ ܐܢܫܐ ܕܝܗܘܐ ܣܡܝܐ ܡܢ ܟܪܣܐ ܕܝܡܗ. ܘܚܙܝܡܘܢ ܐܗܐ ܐܢܫܐ ܕܝܗܘܐ ܣܡܝܐ ܡܢ ܟܪܣܐ ܕܝܡܗ، أعمى ܝܗܘܐ، blind ܝܗܘܐ. ܐܝܡܢ ܡܪܢ ܩܡ ܦܬܚ ܠܗܘܢ ܥܝܢ̈ܗ، ܚܒܪܐ ܡܥܓܒܢܐ ܩܕ ܐܡܝܪܗ ܐܢܐ ܚܕ ܡܢܕܝ ܒܝܕܥܝܐ ܝܘܢ، ܐܢܐ ܣܡܝܐ ܝܘܢ ܗܘܐ، ܗܕܝܐ ܒܚܙܝܐ ܝܘܢ. كنت أعمى والآن أبصر. I was blind, now I see. ܐܢ ܥܒܪܚ ܚܕܟܐ تأمل، meditate ܥܒܕܚ ܓܘ ܕܐܗܐ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ ܕ9، ܚܕܟܐ ܫܒܘܩܢ ܓܫܩܚ ܠܕܐܗܐ ܦܪܨܘܦܐ ܕܝܗܘܐ ܡܢ ܟܪܣܐ ܕܝܡܗ ܣܡܝܐ. ܝܘܚܢܢ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ ܓܘ ܩܦܠܐܘܢ ܕ9: ܘܟܕ ܒܥܒܪܐ ܝܗܘܐ ܚܙܐ ܠܗ ܚܕ ܐܢܫܐ ܣܡܝܐ ܡܢ ܟܪܣܐ ܕܝܡܗ، ܐܝܐ ܕܩܪܝܐ ܠܝ ܩܐ ܕܝܘܟܘܢ. ܐܝܟ ܕܐܡܝܪܝ، ܡܫܝܚܐ ܓܘ ܩܦܠܐܘܢ 8 ܢܦܝܠܐ ܝܠܗ ܓܘ ܕܘܪܫܐ ܡܢ ܣܦܪ̈ܐ ܘܦܪ̈ܝܫܐ، ܒܕܪܫܐ ܝܢܐ ܡܢܗ، ܣܒܒ ܠܐ ܝܢܐ ܡܨܝܐ ܘܠܐ ܒܥܝ ܕܩܒܠܝ ܠܗ ܩܕ ܝܠܗ ܒܪܘܢܐ ܕܐܠܗܐ. ܘܚܪܬܐ ܐܝܡܢ ܕܒܚܙܝܐ ܝܘܚ، ܐܝܡܢ ܡܫܝܚܐ ܓܘ ܩܦܠܐܘܢ 8 ܓܪܓܐ ܕ58 ܒܐܡܪܐ ܝܠܗ: ܗܠܐ ܐܒܪܗܡ ܠܐ، ܬܡܐ ܐܢܐ ܝܘܢ ܗܘܐ، ܐܢܐ كائن ܝܘܢ ܗܘܐ. ܡܘ ܒܥܐ ܠܗܘܢ؟ ܒܐܡܪܐ ܫܩܠ ܠܗܘܢ ܟܐܦܐ ܘܒܥܝ ܗܘܘ ܪܓܡܝ ܗܘܘ ܠܗ. ܒܐܡܪܐ ܥܒܪܗ ܡܢ ܓܘܝܗܝ، ܝܫܘܥ ܛܘܫܝܐ ܠܗ ܓܢܗ ܘܦܠܝܛ ܠܗ ܡܢ ܗܝܟܠܐ، ܥܒܪܗ ܡܢ ܓܘܝܗܝ ܘܙܠ ܠܗ. ܝܥܢܝ ܠܐ ܝܬܘܢ ܩܒܘܠܝ، ܐܢܐ ܒܬ ܫܒܩܢܘܟܘܢ، ܒܬ ܦܠܛܢ. ܐܝܢܐ ܟܡܐ ܝܢܐ ܡܘܡܪܝܘ ܩܐ ܡܫܝܚܐ، ܟܡܐ ܝܢܐ ܐܘܓܙܘ ܣܦܪ̈ܐ ܘܦܪ̈ܝܫܐ ܒܕܪܫܐ ܡܢܗ ܒܠܝܠܐ ܘܒܝܘܡܐ، ܒܕܪܫܐ ܡܢܗ ܓܘ ܕܗܝ ܐܓܣܬܐ. ܐܝܢܐ ܒܐܡܪܐ ܝܠܗ ܓܘ ܩܦܠܐܘܢ ܕ9 ܟܕ ܒܥܒܪܐ ܝܗܘܐ ܡܢ ܬܡܐ، ܡܢ ܕܗܝ ܐܓܣܬܐ، ܡܢ ܕܗܝ ܣܩܕܬܐ، ܗܕܝܐ ܒܕܪܫܐ ܡܢܗ، ܥܒܪܗ ܡܢ ܬܡܐ، ܒܐܡܪܐ ܚܙܐ ܠܗ ܚܕ ܐܢܫܐ ܣܡܝܐ. ܬܡܐ ܝܗܘܕܝ̈ܐ ܠܐ ܩܘܒܠ ܠܗܘܢ، ܣܦܪ̈ܐ ܘܦܪ̈ܝܫܐ ܠܐ ܩܡ ܩܒܠܝ ܠܗ، ܐܝܢܐ ܗܝ ܪ̈ܚܡܐ ܕܐܠܗܐ، ܐܢ ܪ̈ܚܡܐ ܕܝܫܘܥ ܡܫܝܚܐ ܠܐ ܫܒܩܝ ܗܘ ܟܝܢܗ ܐܠܗܝܐ ܩܕ ܠܐ ܡܚܙܐ ܠܗ grace ܕܝܗ، ܩܕ ܠܐ ܡܚܙܐ ܠܗ نعمة ܕܝܗ، ܩܕ ܠܐ ܡܚܙܐ ܠܗ ܛܝܒܘܬܐ ܕܝܗ، ܘܡܘܚܙܝܐ ܠܗ ܗܕܝܐ ܒܕܐܗܐ ܐܢܫܐ ܣܡܝܐ. ܓܘ ܕܗܝ ܐܓܣܬܐ، ܓܘ ܕܗܝ ܡܣܩܕܬܐ، ܐܝܢܐ ܚܙܐ ܠܗ ܐܗܐ ܐܢܫܐ ܣܡܝܐ ܒܬ ܥܒܕ ܪ̈ܚܡܐ ܡܢܗ. ܣܒܒ ܐܢܐ ܐܬܐ ܠܝ ܩܕ ܚܝ̈ܐ ܗܘܝ ܠܗܘܢ. ܐܝܐ ܡܫܝܚܐ ܐܡܝܪܐ ܝܠܗ، ܒܬ ܥܒܕ ܪ̈ܚܡܐ ܥܠ ܕܐܗܐ ܐܢܫܐ. So ܬܠܡܝ̈ܕܐ ܒܩܘܪܐ ܝܢܐ ܡܢܗ: ܡܪܢ، ܡܢܝ ܚܛܐ ܠܗ، ܐܗܐ ܝܢ ܐܒܗ̈ܗ؟ ܩܡܘܕܝ ܬܠܡܝ̈ܕܐ ܒܘܩܪܗܘܢ؟ ܣܒܒ ܝܗܘܐ ܓܘ مفهوم ܕܝܗ، ܓܘ understanding ܕܝܗ، ܓܘ ܦܪܡܝܬܐ ܕܝܗ، ܝܗܘܐ ܩܕ ܐܢ ܚܕ طفل، ܐܢ ܚܕ ܝܠܐ ܙܥܘܪܐ، ܐܢ ܚܕ baby ܦܐܫ ܗܘܐ ܒܪܝܐ، ܐܝܬ ܗܘܐ ܚܕ ܥܠܬܐ ܒܝܗ، ܐܝܬ ܗܘܐ ܚܕ، ܝܗܘܐ deformed ܝܗܘܐ، ܡܪܝܥܐ ܝܗܘܐ، ܟܐ ܚܫܒܝ ܗܘܘ، ܟܐ ܗܡܢܝ ܗܘܘ ܩܕ ܗܘ ܗܠܐ جنين، ܗܠܐ ܥܘܠܐ، ܗܠܐ fetus، ܓܘ ܟܣܐ ܕܝܡܗ ܗܘ ܚܛܝܐ ܝܠܗ. ܐܢ ܗܘ ܠܐ ܝܠܗ ܚܛܝܐ، ܐܒܗ̈ܗ ܚܛܝܐ ܝܢܐ، ܩܐ ܒܘܬ ܕܐܗܐ ܚܛܝܬܐ ܕܐܒܗ̈ܗ ܒܬ ܦܠܛܐ ܒܕܗܘ fetus، ܒܕܗܘ ܥܘܠܐ، ܝܢ ܒܕܗܘ طفل، ܝܢ ܒܕܗܘ ܝܠܐ ܙܥܘܪܐ. ܘܐܗܐ ܒܫܩܠܘܗ ܝܢܐ ܡܐܝܟܐ؟ ܒܫܩܠܘܗ ܝܢܐ ܡܢ خروج، ܡܦܩܢܐ، Exodus، ܩܦܠܐܘܢ ܕ20 ܘܓܪܓܐ ܕ5، ܩܕ ܒܐܡܪܐ ܝܠܗ ܡܪܝܐ، ܐܠܗܐ ܛܢܐ، ܗܠܒܬ، ܠܐ ܣܓܕܬ ܐܠܝܗܝ، ܠܐ ܣܓܕܬ ܐܠܝܗܝ، ܠܐ ܦܠܚܬ ܠܗܘܢ، ܣܒܒ ܐܢܐ ܝܘܢ ܝܗܘܐ ܐܠܗܘܟ، ܐܠܗܐ ܛܢܢܐ، ܣܓܒܪܢܐ ܕܥܘܠܐ ܕܐܒܗ̈ܐ ܥܠ ܒܢܘܢ̈ܐ. ܚܙܝܡܘܢ، ܣܓܒܪܢܐ ܕܥܘܠܐ ܕܐܒܗ̈ܐ ܥܠ ܒܢܘܢ̈ܐ، ܥܠ ܬܠܬܐ ܘܥܠ ܐܪܒܥܐ ܕܪ̈ܐ، ܠܣܢܝܢ̈ܝ، ܘܥܒܕܢ̈ܐ ܕܫܦܩܬ ܠܐܠܦ̈ܐ، ܠܡܚܒܢ̈ܝ ܘܠܢܛܪ̈ܢܐ ܕܦܘܩܕܢ̈ܝ. ܝܥܢܝ ܐܢ ܐܒܗ̈ܐ ܚܛܐ ܠܗܘܢ، ܚܛܝܬܐ ܒܬ ܦܝܫܐ ܦܘܠܛܬܐ ܒܒܢܘܢ̈ܐ. ܐܗܐ ܡܢ ܩܪܝܬܘܢ ܝܠܗ ܐܝܟ ܕܐܡܝܪܝ ܓܘ ܡܦܩܢܐ، خروج، Exodus، ܩܦܠܐܘܢ 20 ܘܓܪܓܐ ܕ5. ܐܝܢܐ ܡܫܝܚܐ ܒܥܐ ܠܗ ܩܕ ܐܡܪ ܩܐ ܬܠܡܝ̈ܕܗ ܘܩܐ ܕܝܢ ܙܐ، ܩܕ ܪܦܝܡܘܢ ܐܝܕܐ ܡܢ ܕܐܗܐ ܬܚܡܢܬܐ. ܐܗܐ ܡܢ ܓܘ ܟܣܐ ܕܝܡܗ، ܗܠܐ ܗܘ جنين ܙܥܘܪܐ ܚܛܝܐ ܝܠܗ. ܝܥܢܝ ܬܝܡܘܢ ܐܢܐ ܘܐܚܬܘܢ، ܕܐܟܝ ܡܨܐ ܚܕ جنين، ܚܕ ܥܘܠܐ، ܚܕ fetus ܥܒܕ ܚܛܝܬܐ؟ ܕܐܟܝ؟ ܘܗܠܐ ܗܘ ܬܙܐ ܝܠܗ ܫܪܘܝܐ ܓܪܘܣܐ ܓܘ ܡܪܒܥܐ ܕܝܡܗ، ܕܐܟܝ ܒܬ ܚܛܐ؟ ܐܒܗ̈ܗ ܚܛܝܐ ܝܢܐ، ܩܡܘܕܝ ܦܠܛܐ ܚܛܝܬܐ ܒܘܬ ܒܢܘܢ̈ܐ؟ ܚܪܬܐ ܒܚܙܝܐ ܝܘܚ ܢܒܝܐ ܒܐܬܝܐ ܝܠܗ ܡܢ ܒܬܪ ܚܕܟܡܐ ܫܢ̈ܐ، ܐܗܐ ܩܢܘܢ ܦܝܫܐ ܝܠܗ ܫܘܚܠܦܐ، ܡܪܝܐ ܫܚܠܘܦܗ ܝܠܗ. So ܡܫܝܚܐ ܡܘ ܒܥܐ ܠܗ ܕܡܕܥ ܩܐ ܬܠܡܝ̈ܕܗ ܘܩܐ ܕܝܢ؟ ܩܕ ܫܡܥܡܘܢ، ܠܐ ܐܗܐ ܚܛܝܐ ܝܠܗ، ܝܥܢܝ ܗܘ ܟܣܐ ܕܝܡܗ، ܘܠܐ ܐܒܗ̈ܗ ܚܛܝܐ ܝܢܐ. ܕܐܟܝ ܝܕܥ ܠܘܟܘܢ ܡܫܝܚܐ؟ ܫܘܒܚܐ ܠܫܡܗ ܣܒܒ ܐܠܗܐ ܝܠܗ، ܐܒܗ̈ܗ ܠܐ ܝܢܐ ܚܛܝܐ. ܐܠܐ ܐܢܐ ܒܥܝܢ ܐܡܪܢ ܩܐ ܕܝܘܟܘܢ، ܡܪܢ ܒܐܡܪܐ ܝܠܗ، ܩܕ ܒܒܗ ܘܝܡܗ ܠܐ ܝܢܐ ܚܛܝܐ، ܗܘ ܓܘ ܟܣܐ ܕܝܡܗ ܠܐ ܝܠܗ ܚܛܝܐ، ܐܠܐ ܩܕ ܦܝܫܝ ܚܙܝܐ ܒܝܗ ܦܘܠܚܢܐ ܕܐܠܗܐ. ܦܝܫܝ ܚܙܝܐ ܒܝܗ ܦܘܠܚܢܐ ܕܐܠܗܐ. ܦܘܠܚܢܐ ܕܐܠܗܐ ܡܢܝ؟ ܝܠܗ ܩܕ ܐܢܐ ܗܕܝܐ ܒܬ ܚܙܝܬܘܢ ܠܝ، ܒܬ ܥܒܕܢ ܚܕ معجزة، ܒܬ ܥܒܕܢ ܚܕ miracle، ܒܬ ܥܒܕܢ ܚܕܐ ܥܓܒܘܬܐ ܩܕ ܟܠܗ علماء ܕܕܘܢܝܐ، ܟܠܗ ܣܦܝܪ̈ܐ ܕܕܘܢܝܐ، ܟܠܗ scientists ܕܕܘܢܝܐ، ܟܠܗ ܕܟܬܘܪ̈ܐ ܕܕܘܢܝܐ، ܐܕܝܘܡ ܠܐ ܡܨܝ ܥܒܕܝ ܠܗ ܐܝ ܕܡܫܝܚܐ ܩܡ ܥܒܕ ܠܗ ܩܐ ܕܐܗܐ ܐܢܫܐ ܣܡܝܐ ܡܢ ܟܣܐ ܕܝܡܗ. ܠܐ ܥܝܢܐ ܐܝܬ ܠܗ، ܠܐ cornea ܐܝܬ ܠܗ، ܗܝܟ ܡܢܕܝ، ܗܝܟ ܡܢܕܝ ܠܝܬܢ. ܚܕ ܓܠܕܐ ܝܠܗ، ܓܠܕܐ ܦܝܫܐ ܛܡܝܪܐ ܓܘ ܩܪܩܦܬܐ ܕܐܗܐ ܐܢܫܐ، ܠܐ ܥܝܢܐ، ܗܝܟ ܡܢܕܝ ܠܝܬܢ، ܗܝܟ ܡܢܕܝ ܠܝܬܢ. ܡܫܝܚܐ ܒܬ ܥܒܕ ܠܗ miracle ܕܝܗ ܩܕ ܒܬ ܡܬܒ ܥܝܢܐ ܩܐ ܕܐܗܐ ܐܢܫܐ، ܒܬ ܒܪܝ ܠܗ ܣܒܒ ܗܘ ܝܠܗ خالق، ܗܘ ܝܠܗ ܒܪܝܢܐ، ܗܘ ܝܠܗ creator. ܠܐ ܗܘ ܝܠܗ ܚܛܝܐ، ܠܐ ܐܒܗ̈ܗ ܝܢܐ، ܐܠܐ ܕܦܝܫܝ ܚܙܝܐ ܒܝܗ ܦܘܠܚܢܐ ܕܐܠܗܐ. ܘܚܪܬܐ ܡܫܝܚܐ ܒܐܡܪܐ ܝܠܗ ܡܢܕܪܫ ܓܘ ܐܘܢܓܠܝܘܢ ܕܝܘܚܢܢ 9 ܘܓܪܓܐ ܕ4: ܘܓܒ ܝܠܗ ܐܠܝ ܠܥܒܕܐ ܠܦܘܠܚܢܐ ܕܗܘ ܕܩܡ ܫܕܪ ܠܝ ܗܠܐ ܝܘܡܐ ܝܠܗ. ܒܐܬܝܐ ܝܠܗ ܠܝܠܐ ܐܢܫܐ ܠܐ ܡܨܐ ܠܦܠܚܐ. ܒܐܡܪܐ ܝܠܗ ܟܡܐ ܕܓܘ ܥܠܡܐ ܝܘܢ، ܒܗܪܐ ܕܥܠܡܐ ܝܘܢ. ܟܡܐ ܕܓܘ ܥܠܡܐ ܝܘܢ، ܝܘܢ ܒܗܪܐ ܕܥܠܡܐ. ܘܡܫܝܚܐ ܠܐ ܐܚܟܝ ܝܗܘܐ ܓܘ ܕܐܗܐ ܥܠܡܐ ܝܠܗ ܒܗܪܐ ܕܥܠܡܐ. ܡܫܝܚܐ ܝܠܗ ܓܘ ܕܐܗܐ ܥܠܡܐ ܝܠܗ ܒܗܪܐ ܕܥܠܡܐ. ܓܘ ܫܡܝܐ ܕܫܡܝܐ ܝܠܗ ܒܗܪܐ ܕܥܠܡܐ. ܗܘ ܝܠܗ ܒܗܪܐ ܘܚܫܟܐ ܠܐ ܡܛܝ ܠܗ. ܗܘ ܝܠܗ كلمة الله. ܗܘ ܝܠܗ ܗܘ ܠܘܓܘܣ. ܗܘ ܝܠܗ Word of God. ܕܐܡܝܪܝ ܩܐ ܕܝܘܟܘܢ ܒܪܫܝܬ، ܐܡܝܪܗ ܗܘܐ ܒܗܪܐ، ܗܘܐ ܠܗ ܒܗܪܐ. ܣܒܒ ܒܐܡܪܐ ܝܠܗ ܩܐ ܕܝܢ ܟܬܒܐ ܩܕܝܫܐ ܐܠܗܐ ܒܗܪܐ ܝܠܗ. ܘܗܝܟ ܥܕܢܐ ܚܫܟܐ ܠܐ ܡܛܐ ܩܐ ܕܝܗ. ܗܝܟ ܥܕܢܐ ܚܫܟܐ، ܐܠܗܐ ܓܘ ܚܫܟܐ ܠܐ ܥܡܪ. So ܐܠܗܐ ܟܠܗ ܒܗܪܐ ܝܠܗ. ܟܡܐ ܕܝܘܢ ܓܘ ܥܠܡܐ ܒܗܪܐ ܕܥܠܡܐ ܝܘܢ. ܓܘ ܕܐܝܐ ܗܡܙܡܬܐ ܐܝܡܢ ܡܫܝܚܐ ܐܡܝܪܐ ܠܗ، ܗܘ ܐܢܫܐ ܣܡܝܐ ܗܘܐ ܠܗ ܟܣܠܗ. ܐܗܐ ܐܢܫܐ ܣܡܝܐ ܒܫܡܥܐ ܝܠܗ. ܒܫܡܥܐ ܝܠܗ ܩܠܐ. ܐܝܢܐ ܡܢܝ ܝܠܗ ܕܝܠܗ ܗܡܙܘܡܐ؟ ܠܐ ܝܠܗ ܒܝܕܥܝܐ. ܐܝܟ ܕܐܢܝ ܡܠܐܟ̈ܐ، ܐܝܡܢ ܕܐܠܗܐ ܩܡ ܒܪܝ ܠܗܘܢ، ܣܒܒ ܐܠܗܐ ܐܝܟ ܡܠܦܢܘܬܐ ܕܥܕܬܐ ܒܐܡܪܐ ܝܠܗ ܩܕܡܝܬܐ ܒܪܝ ܠܗ ܡܠܐܟ̈ܐ، ܘܚܪܬܐ ܒܪܝܐ ܝܠܗ ܫܡܝܐ ܘܐܪܥܐ. ܒܐܡܪܐ ܐܝܡܢ ܕܡܠܐܟ̈ܐ ܫܡܥ ܠܗܘܢ ܐܠܗܐ ܐܡܝܪܗ ܗܘܐ ܒܗܪܐ، ܗܝܓܗ ܒܐܡܪܐ ܐܘܦ ܡܠܐܟ̈ܐ ܫܘܒܚ ܠܗܘܢ ܠܡܪܐ ܕܒܗܪܐ، ܫܘܒܚ ܠܗܘܢ ܠܕܗܘ ܕܐܡܝܪܗ ܗܘܐ ܒܗܪܐ. So ܐܗܐ ܐܢܫܐ ܣܡܝܐ ܙܐ ܐܕܝܘܡ ܗܘܐ ܠܗ ܟܠܝܐ ܒܫܡܥܐ ܝܠܗ. ܠܐ ܝܠܗ ܒܝܕܥܝܐ ܩܨܬ ܡܘܕܝ ܝܠܗ. ممكن ܡܣܟܢܐ ܗܘܝܢܐ ܓܡܝܥܐ ܬܠܡܝ̈ܕܐ ܚܕܪ̈ܘܢܗ، ܬܠܡܝ̈ܕܐ ܕܒܝܩܘ ܝܢܐ ܩܐ ܕܐܗܐ ܐܢܫܐ، ܘܣܦܪ̈ܐ ܘܦܪ̈ܝܫܐ ܒܕܪܫܐ ܝܢܐ، ܟܠܝܐ ܝܢܐ ܬܡܐ. ܐܗܐ ܐܢܫܐ ܐܚܟܝ ܒܫܡܥܐ ܝܠܗ ܩܠܐ، ܥܝܢ̈ܐ ܝܢܐ ܕܒܝܪ̈ܐ. ܚܙܝܡܘܢ، ܝܥܢܝ ܬܚܡܢܘܢ، ܫܒܘܩ ܐܢܐ ܘܐܚܬܘܢ ܬܚܡܢܚ ܚܕ ܡܢܕܝ. ܬܝܡܘܢ ܐܢܐ ܘܐܚܬܘܢ ܗܡܘܢܐ ܝܘܢ ܠܐ ܐܢܐ ܘܠܐ ܐܚܬܘܢ 5 دقيقة، 5 دقيقة ܠܐ ܡܨܚ ܟܝܡܚ ܠܗܘܢ ܥܝܢܢ ܩܕ ܗܘܚ ܓܘ ظلام. ܟܘܡܘܢ ܥܝܢܘܟܘܢ ܩܐ ܛܘܦܣܐ. ܠܐ ܡܨܚ. ܒܬ ܦܬܚܚ ܠܗܘܢ ܚܕ ܪܝܫܐ. ܣܒܒ ܠܐ ܒܥܝܚ ܗܘܚ ܓܘ ܚܫܟܐ. ܚܫܟܐ ܡܙܕܝܢܐ ܝܠܗ. ܬܚܡܢܘܢ ܐܗܐ ܐܢܫܐ ܡܢ ܕܗܘ ܝܘܡܐ ܕܝܠܗ ܒܪܝܐ ܝܠܗ ܓܘ ظلام. ܗܝܟ ܡܢܕܝ ܠܐ ܝܠܗ ܚܙܝܐ. ܝܠܗ ܓܘ ܚܫܟܐ. ܚܕ ܡܢܕܝ ܟܘܡܐ ܝܠܗ ܩܡ ܥܝܢܗ. ܐܚܟܝ ܩܠܐ ܫܡܥ، ܩܪܐ ܕܩܪ. ܐܝܢܐ ܠܐ ܚܙܐ ܗܝܟ ܡܢܕܝ. ܘܫܘܒܚܐ ܐܠܘܟ ܡܪܢ، ܩܕ ܐܢܬ ܐܬܐ ܠܘܟ، ܐܗܐ ܐܢܫܐ ܕܠܐ ܚܙܐ ܗܝܟ ܡܢܕܝ، ܘܠܝܬ ܠܗ ܠܐ ܥܝܢ̈ܐ، ܘܠܐ ܒܘܬܐ ܕܥܝܢܐ ܐܝܬ ܠܗ، ܗܝܟ ܡܢܕܝ ܠܝܬ ܠܗ، ܩܕ ܐܢܬ ܬܪܨܬ ܥܝܢ̈ܐ ܩܐ ܕܝܗ، ܩܕ ܝܗܒܬ ܠܗ ܒܗܪܐ، ܩܕ ܝܗܒܬ ܠܗ ܒܗܪܐ ܩܕ ܚܙܐ ܠܘܟ، ܩܕ ܫܒܚ ܫܡܘܟ ܩܕܝܫܐ. ܓܘ ܕܐܝ ܐܡܝܪܗ ܡܪܢ، ܐܝܡܢ ܕܐܡܝܪܗ ܟܡܐ ܕܓܘ ܥܠܡܐ ܝܘܢ ܒܗܪܐ ܕܥܠܡܐ، ܒܐܡܪܐ ܪܩ ܠܗ ܥܠ ܐܪܥܐ. ܐܝܡܢ ܕܪܩ ܠܗ ܥܠ ܐܪܥܐ ܡܫܝܚܐ، ܒܐܡܪܐ ܡܢ ܕܗܘ ܪܘܩܐ ܕܝܗ ܬܘܪܨ ܠܗ ܛܝܢܐ ܘܡܘܬܒ ܠܗ ܥܝܢ̈ܐ ܕܐܗܐ ܒܪܢܫܐ. ܪܩ ܠܗ ܥܠ ܐܪܥܐ ܘܬܘܪܨ ܠܗ ܛܝܢܐ. ܠܐܟܐ ܝܠܗ ܗܘ indication، ܗܝ ܡܚܙܝܬܐ، ܩܕ ܗܘ ܝܠܗ ܒܪܝܢܐ. ܣܒܒ ܐܘܦ ܐܕܡ، ܒܒܐ ܕܐܢܫܘܬܐ، ܩܡ ܬܪܨ ܠܗ ܡܢ ܛܝܢܐ. ܗܪ ܐܘ ܕܬܘܪܨ ܠܗ ܩܐ ܐܕܡ، ܗܪ ܗܘ ܝܠܗ ܕܐܕܝܐ ܩܕ ܬܪܨ ܩܐ ܒܪܘܢܐ ܕܐܕܡ، ܩܕ ܡܬܒ ܠܗ ܥܝܢ̈ܐ. ܠܐ ܬܪܨ ܐܕܡ ܬܪܝܢܐ، ܐܠܐ ܒܬ ܬܪܨ ܩܐ ܒܪܘܢܐ ܕܐܕܡ، ܒܬ ܬܪܨ ܥܝܢ̈ܐ. ܐܝܟ ܕܐܡܪܢ ܥܝܢ̈ܐ كامل، ܗܐ؟ ܥܝܢܐ كامل، ܓܠܘܠܘܬܐ، ܘܪ̈ܝܕܐ ܘܟܠ ܡܢܕܝܢ̈ܐ. ܐܕܝܘܡ ܐܢܐ ܘܐܢܬ ܒܬ ܐܙܠܚ ܠܕܟܬܘܪ، ܚܕ operation ܙܥܘܪܬܐ ܥܒܕܘ ܠܗ، ܟܡܐ ܓܪܓ ܗܘܝ ܗܫܝܪ ܩܕ ܕܐܟܝ ܐܗܐ operation ܥܒܕܝ ܠܗ. ܚܕ ܚܠܛܐ ܙܥܘܪܐ ܒܬ ܩܛܥ ܚܕ ܘܪܝܕܐ ܡܢ ܓܘ ܥܝܢܐ ܕܒܪܢܫܐ، ܒܪܢܫܐ ܠܐ ܚܙܐ. ܐܗܐ ܐܢܫܐ ܣܡܝܐ ܗܝܟ ܡܢܕܝ ܠܝܬ ܗܘܐ ܠܗ، ܠܐ ܘܪܝܕܐ، ܠܐ ܘܪܝܕܐ، ܠܐ ܥܝܢܐ، ܠܐ ܓܠܘܠܘܬܐ ܟܠܗ، ܠܐ ܥܝܢܐ، ܠܐ ܗܘ ܒܘܒܠܬܐ ܕܥܝܢܐ، ܗܝܟ ܡܢܕܝ ܠܝܬ ܗܘܐ. ܘܠܐ ܘܪܝܕܐ ܒܝܗ ܩܕ ܐܣܪܝ ܒܡܘܚܐ، ܩܕ ܥܝܢܐ ܒܬ ܓܫܩܐ، ܒܬ ܡܣܩܐ إيعاز ܩܐ ܡܘܚܐ، ܩܕ ܡܘܚܐ interpret ܥܒܕ ܠܗ ܗܝ ܚܙܝܬܐ. ܠܝܬ ܗܘܐ ܗܝܟ ܡܢܕܝ. So ܡܫܝܚܐ ܡܢ ܪܘܩܐ ܕܝܗ ܬܘܪܨ ܠܗ ܛܝܢܐ ܘܬܘܪܨ ܠܗ ܥܝܢ̈ܐ ܒܚܕ ܦܨܠܐ، ܡܘܬܒ ܠܗ ܥܠ ܥܝܢ̈ܐ ܕܐܗܐ ܐܢܫܐ. ܐܡܝܪܗ ܩܐ ܕܝܗ ܚܘܫ ܚܠܠ ܓܘ ܡܝܐ ܕܫܝܠܘܚܐ. ܡܝܐ ܕܫܝܠܘܚܐ. ܫܝܠܘܚܐ ܡܢ ܠܫܢܐ ܥܒܪܝܐ ܝܥܢܝ ܗܘ ܕܡܫܘܕܪܐ، المرسل، the one who has been sent. ܝܥܢܝ ܡܫܝܚܐ ܒܚܕ ܐܘܪܚܐ ܫܕܘܪܐ ܝܠܗ ܠܟܣ ܓܢܗ ܡܢܕܪܫ. ܣܒܒ ܗܘ ܝܠܗ ܕܦܝܫ ܠܗ ܫܘܕܪܐ ܡܢ ܐܠܗܐ ܩܕ ܝܗܒܠ خلاص ܘܚܝ̈ܐ ܩܐ ܥܠܡܐ. ܐܡܝܪܗ ܚܘܫ ܚܠܠ ܓܘ ܡܝܐ ܕܫܝܠܘܚܐ. ܗܘ ܐܢܫܐ ܡܘܨܝܬ ܠܗ. ܗܘ ܐܢܫܐ إطاعة ܩܡ ܗܘܐ ܠܗ. ܗܘ ܐܢܫܐ obedience ܩܡ ܗܘܐ ܠܗ. ܚܫ ܠܗ. ممكن ܐܢܫ̈ܐ ܕܒܝܩܐ ܝܢܐ ܒܐܝܕܗ. ܬܚܡܢܘܢ ܐܢܐ ܘܐܚܬܘܢ، تأمل ܥܒܕܚ. ܐܗܐ ܐܢܫܐ ܒܝܕܥܝܐ ܝܠܗ ܚܕ ܡܢܕܝ ܕܘܠܗ ܗܘܐ ܠܗ ܓܘ ܥܝܢܗ. ܐܝܢܐ ܗܠ ܐܕܝܐ ܠܐ ܝܠܗ ܚܙܝܐ. ܐܝܡܢ ܕܐܝܕܗ ܡܚܝܐ ܝܠܗ ܓܘ ܡܝܐ ܘܚܠܘܠܐ ܝܠܗ ܗܘ ܛܝܢܐ ܡܢ ܥܝܢܗ، ܬܪܝ ܓܗ̈ܐ ܬܠܬܐ ܓܗ̈ܐ ܒܠܟܐ ܙܘܕܐ ܒܨܘܪܐ، ܡܢ ܢܓܣܬܢ ܥܝܢܗ ܦܬܚܐ ܝܠܗ، ܒܚܙܝܐ ܝܠܗ ܒܗܪܐ. ܡܢ ܢܓܣܬܢ ܒܚܙܝܐ ܝܠܗ ܐܢܫ̈ܐ. ܡܢ ܢܓܣܬܢ ܒܚܙܝܐ ܝܠܗ ܓܢܗ ܓܘ ܚܕ ܕܘܟܐ ܕܗܘܝ ܝܬܝܒ̈ܐ ܗܘܝ ܒܓܒܝܐ ܙܘܙ̈ܐ. ܬܚܡܢܘܢ ܐܢܐ ܘܐܚܬܘܢ، ܐܢ ܗܘܚ ܣܡܝ̈ܐ ܘܥܝܢܢ ܦܬܚܝ، ܡܘ ܒܬ ܗܘܐ ܒܝܢ؟ ܟܡܐ ܒܬ ܗܘܝ ܠܢ ܦܨܚܐ، rejoice، ܚܕܘܬܐ، ܪܘܙܐ، ܟܡܐ ܒܬ ܗܘܝ ܠܢ؟ ܐܢܐ ܐܢܫܐ ܗܡܘܢܐ ܝܘܢ، I can't imagine ܐܝܟ ܕܐܡܪܝ، ܗܝ ܚܕܘܬܐ ܕܐܗܐ ܐܢܫܐ ܡܛܐ ܠܗ ܐܠܗ. 40 ܫܢ̈ܐ ܒܠܟܐ ܙܘܕܐ ܒܨܘܪܐ، ممكن 50 ܫܢ̈ܐ ܝܗܘܐ ܐܗܐ ܐܢܫܐ، 50 ܫܢ̈ܐ ܠܐ ܝܕܥ ܒܗܪܐ ܡܘܕܝ ܝܠܗ، ܓܘ ܚܫܟܐ ܒܚܝܐ ܝܠܗ. ܢܪܓܣܛܢ ܥܝܢܘ̈ܗܝ ܦܬܚ ܠܗ، ܦܬܚ ܠܗܘܢ ܒمعجزة ܕܩܡ ܥܒܕ ܠܗ ܡܪܢ. ܐܗܐ ܡܫܝܚܐ ܕܐܠܗ ܒܣܓܕܐ ܝܘܚ، ܫܘܒܚܐ ܠܫܡܗ. ܐܝܢܐ ܕܥܠܡܐ رفض ܥܒܕܘܢ ܠܗ، reject ܥܒܕܘܢ ܠܗ. ܚܝ̈ܐ ܝܗܒܠ ܠܗ ܩܐ ܕܐܗܐ ܐܢܫܐ ܒܗܪܐ ܕܥܝܢ̈ܐ. ܘܐܝܡܢ ܕܡܫܝܚܐ ܩܡ ܝܗܒܠ ܠܗ ܩܕ ܚܙܐ، ܩܡ ܝܗܒܠ ܠܗ ܒܗܪܐ ܕܥܝܢ̈ܐ ܩܕ ܚܙܐ 6 ܠ6. ܠܐ ܐܝܟ ܕܝܢ ܐܚܢܢ ܕܝܘܚ ܐܕܝܘܡ ܒܠܟܐ ܠܒܝܫܐ glasses ܣܒܒ ܡܢ ܙܒܢܐ ܘܒܗܪܐ ܕܒܪܢܫܐ ܕܥܝܢܘ̈ܗܝ ܒܨܪܐ ܝܠܗ. 6 ܥܠ 6 ܩܡ ܝܗܒܠ ܠܗ. ܡܘܕܝ ܝܠܗ ܐܗܐ حكمة؟ ܡܘܕܝ ܝܠܗ ܐܗܐ ܓܢܒܪܘܬܐ؟ ܡܘܕܝ ܝܠܗ ܐܗܐ ܚܝܠܐ ܐܠܗܝܐ؟ ܐܝܟ ܕܐܡܝܪܝ، ܐܗܐ ܐܢܫܐ ܗܝܟ ܡܢܕܝ ܠܝܬ ܗܘܐ ܠܗ. ܠܐ ܓܠܘܠܘܬܐ ܕܥܝܢܐ ܐܝܬ ܗܘܐ، ܠܐ ܘܪ̈ܝܕܐ، ܠܐ ܓܫܩܬܐ، ܠܐ ܚܙܝܬܐ، ܠܐ ܘܪܝܕܐ ܐܣܝܪܐ ܒܡܘܚܐ. ܟܠܗ ܡܫܝܚܐ ܩܡ ܥܒܕ ܠܗ، ܐܝܢܝ ܕܗܡܘܢܐ ܝܘܢ ܐܕܝܘܡ ܟܠܗ ܕܟܬܘܪ̈ܐ ܕܕܘܢܝܐ ܓܡܥܝܬܘܢ ܩܕ ܩܐ ܚܕ ܐܢܫܐ ܣܡܝܐ ܠܝܬ ܠܗ ܥܝܢܐ، ܡܬܝ ܠܗ ܥܝܢܐ، ܘܥܝܢܐ كامل ܐܝܟ ܕܝܝ ܘܐܝܟ ܕܝܘܟܘܢ، ܕܡܐ ܒܓܪܝܐ ܓܘܗ، ܘإيعاز ܒܝܗܒܐ ܡܢ ܡܘܚܐ ܩܐ ܥܝܢܐ، ܗܡܘܢܐ ܝܘܢ ܟܠܗ ܕܘܢܝܐ ܓܡܥ ܐܕܝܘܡ ܠܐ ܡܨܝ ܬܪܨܝ ܐܗܐ ܡܢܕܝ. ܐܝܢܐ ܡܫܝܚܐ ܕܝܠܗ ܐܠܗܐ، ܟܠ ܡܢܕܝ ܕܐܠܗܐ ܒܣܡܐ ܠܗ ܕܥܒܕ ܟܐ ܡܨܐ ܕܥܒܕ. ܘܡܫܝܚܐ ܘܐܠܗܐ ܝܗܘܐ ܒܡܫܝܚܐ. ܐܠܗܐ ܝܗܘܐ ܒܡܫܝܚܐ، ܣܙܓܘܪܐ ܠܥܠܡܐ ܥܡ ܓܢܗ. ܦܠܝܚܐ ܠܗ ܡܪܢ ܐܗܐ ܥܓܒܘܬܐ. ܐܗܐ ܐܢܫܐ ܫܘܪܐ ܠܗ ܒܚܙܝܐ ܐܝܟ ܕܝܝ ܘܐܝܟ ܕܝܘܟܘܢ. ܐܝܢܐ ܐܗܐ ܐܢܫܐ ܡܣܟܢܐ، 50 ܫܢ̈ܐ، 60 ܫܢ̈ܐ، ܐܝܡܢ ܕܥܝܢܘ̈ܗܝ ܦܬܚ ܠܗܘܢ، ܡܢ ܕܗܘ ܚܫܟܐ ܕܝܗܘܐ ܓܘܗ ܦܪܩ ܠܗ. ܫܘܪܐ ܠܗ ܒܚܙܝܐ ܫܡܫܐ ܘܐܝܠܢܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܚܕ ܡܢܕܝ ܐܢܢܩܝܐ ܝܠܗ ܩܕ ܐܝܡܢ ܡܫܝܚܐ ܫܕܘܪܐ ܝܠܗ ܩܐ ܕܐܗܐ ܐܢܫܐ ܕܚܠܠ، ܚܫܐ ܝܠܗ ܚܠܘܠܐ، ܠܐܟܐ ܒܚܙܝܐ ܝܘܚ ܚܕܟܡܐ ܓܪ̈ܓܐ ܡܫܝܚܐ ܠܝܬܢ ܐܚܪܢܐ. ܠܝܬ ܗܡܙܡܬܐ ܒܣ ܕܡܫܝܚܐ. ܐܗܐ ܐܢܫܐ ܩܐ ܡܫܝܚܐ ܗܠܐ ܠܐ ܝܠܗ ܚܙܝܐ. ܠܐ ܝܠܗ ܚܙܝܐ. ܡܫܝܚܐ ܫܕܘܪܗ ܝܠܗ، ܡܪܢ ܒܓܪܫܐ ܝܠܗ ܓܢܗ ܠܚܕܐ ܦܬܐ. ܣܒܒ ܒܥܐ ܚܩܪܐ ܩܐ ܒܒܐ، ܒܥܐ ܚܩܪܐ ܩܐ ܐܠܗܐ. ܠܐ ܐܝܟ ܕܐܚܢܢ ܒܠܟܐ ܒܬ ܥܒܕܚ ܚܕܐ ܨܦܝܘܬܐ، ܝܢ ܒܬ ܨܠܚ ܨܠܘܬܐ ܩܐ ܚܕ ܐܢܫܐ ܒܬ ܒܣܡ ܫܩܠܚ كبرياء ܒܓܢܢ، ܚܩܪܐ ܒܫܩܠܚ ܩܐ ܓܢܢ. ܐܗܐ ܐܢܫܐ ܒܕܝܪܐ ܝܠܗ، ܥܝܢܘ̈ܗܝ ܦܬܚܐ ܝܢܐ ܐܝܟ ܕܐܡܝܪܝ، ܡܢ ܓܘ ܕܗܘ ܚܫܟܐ ܕܝܗܘܐ ܩܐ 50، 60 ܫܢ̈ܐ ܙܘܕܐ ܒܨܘܪܐ، ܢܦܠܐ ܝܠܗ ܓܘ ܚܕ ܚܫܟܐ ܒܘܫ ܓܘܪܐ. ܘܗܘ ܚܫܟܐ ܓܘܪܐ ܡܘܕܝ ܝܠܗ؟ ܒܚܙܝܐ ܝܘܚ ܩܕ ܕܘܪܫܐ ܕܣܦܪ̈ܐ ܘܦܪ̈ܝܫܐ ܡܢ ܕܐܗܐ ܐܢܫܐ ܣܡܝܐ. ܒܐܡܪܐ ܝܠܗ، ܒܐܬܝܐ ܝܢܐ ܣܦܪ̈ܐ ܘܦܪ̈ܝܫܐ، ܒܕܪܫܐ ܝܢܐ ܡܢܗ. ܡܢܝ ܩܡ ܦܬܚ ܠܗܘܢ ܥܝܢܘܟ؟ ܚܙܝܡܘܢ ܡܘܕܝ ܝܘܩܪܐ ܡܬܘܒܐ ܝܢܐ ܪܫ ܕܐܗܐ ܐܢܫܐ ܡܣܟܢܐ، ܬܙܐ ܥܝܢܘܗ ܦܬܚ ܠܗܘܢ. ܐܝܟ ܚܕ baby، ܐܝܟ ܚܕ ܝܠܐ ܙܥܘܪܐ ܬܙܐ ܗܘܐ، ܐܬ ܡܬܒܬ ܚܕ ܝܘܩܪܐ ܒܪܫܗ ܕ10 ܟܝܠܘܐ. ܐܗܐ ܐܢܫܐ ܡܣܟܢܐ ܬܙܐ ܥܝܢܘܗ ܦܬܚ ܠܗܘܢ، ܬܙܐ ܚܙܐ ܠܗ ܕܘܢܝܐ. ܐܬܐ ܠܗܘܢ ܒܕܪܫܐ ܡܢܗ. ܚܙܝܡܘܢ ܐܢܫ̈ܐ حاقدين، ܐܢܫ̈ܐ ܕܟܐܢܘܬܐ، ܟܐܢܘܬܐ، ܣܢܝܬܐ ܓܘ ܠܒܝܗܝ ܠܦܪܨܘܦܐ ܕܝܫܘܥ ܡܫܝܚܐ. ܡܢܝ ܦܬܚ ܠܗ ܥܝܢܘܟ؟ ܐܗܐ ܐܢܫܐ ܠܐ ܝܠܗ ܚܙܝܐ ܩܐ ܡܫܝܚܐ. ܐܡܪܗ ܐܢܐ ܠܐ ܝܕܥܢ. ܚܕ ܐܢܫܐ ܡܘܬܒ ܠܗ ܛܝܢܐ ܥܠ ܥܝܢܝ، ܐܡܝܪܗ ܚܘܫ ܚܠܠ ܓܘ ܡܝ̈ܐ ܕܫܝܠܘܚܐ، ܚܫ ܠܝ ܚܠܠ ܠܝ، ܗܕܝܐ ܒܚܙܝܐ ܝܘܢ. ܠܐ ܝܢܐ ܗܡܘܢܐ ܒܝܗ. محكمة ܒܬ ܥܒܕܝ ܠܗ. ܕܐܟܝ ܐܬ ܥܝܢܘܟ ܦܬܚ ܠܗܘܢ؟ ܠܐ ܝܢܐ ܗܡܘܢܐ. ܐܢܬ ܡܓܕ ܥܝܢܘܟ ܣܡܝܐ ܝܗܘܐ؟ ܠܐ ܐܚܬܘܢ ܝܬܘܢ ܣܡܝ̈ܐ، ܝܐ ܣܦܪ̈ܐ ܘܦܪ̈ܝܫܐ ܝܗܘܕܝ̈ܐ. ܠܐ ܐܚܬܘܢ ܝܕܥܝܬܘܢ ܗܘܐ ܠܗ ܐܗܐ ܐܢܫܐ ܡܢ ܩܕܡ ܚܕܟܡܐ ܥܕܢܐ، ܩܕܡ ܚܕܟܡܐ ܣܥܬ̈ܐ، ܝܕܥܝܬܘܢ ܗܘܐ ܠܗ ܐܗܐ ܐܢܫܐ ܝܥܢܝ ܝܬܝܒܐ ܒܓܒܝܐ. ܕܐܟܝ ܗܕܝܐ ܒܣܪܒܐ ܝܬܘܢ ܩܕ ܒܥܝܬܘܢ ܐܡܪܝܬܘܢ ܐܢܬ ܡܓܕ ܣܡܝܐ ܝܘܬ ܝܢ ܠܐ؟ ܠܐ ܝܢܐ ܗܡܘܢܐ ܒܝܗ. ܩܪܝܐ ܝܢܐ ܐܒܗ̈ܗ. ܬܝܡܘܢ، ܐܚܬܘܢ ܒܪܘܢܘܟܘܢ ܡܓܕ ܣܡܝܐ ܝܠܗ، ܐܝܟ ܕܗܘ ܒܐܡܪܐ ܝܠܗ، ܐܝܟ ܕܐܚܬܘܢ ܒܐܡܪܐ ܝܬܘܢ؟ ܐܡܪܘܢ ܗܐ، ܐܚܢܢ ܒܝܕܥܝܐ ܝܘܚ ܩܕ ܒܪܘܢܢ ܣܡܝܐ ܗܘܝܐ ܝܠܗ. ܐܝܢܐ ܗܕܝܐ ܐܘܦ ܗܘ ܒܫܢ̈ܐ ܓܘܪ̈ܐ ܝܠܗ، ܒܩܪܘܢ ܡܢܗ، ܐܘܦ ܐܒܗ̈ܐ ܒܙܕܥܝܐ ܝܢܐ. ܣܒܒ ܣܦܪ̈ܐ ܘܦܪ̈ܝܫܐ ܩܛܝܥܐ ܝܗܘܘ، ܟܠ ܡܢܝ ܕܡܘܕܐ ܒܡܫܝܚܐ، ܩܕ ܡܘܕܐ ܒܡܪܢ، ܒܝܗ، اعتراف ܥܒܕ ܒܝܗ، ܒܬ ܦܐܫ ܦܘܠܛܐ، ܒܪܦܝ ܠܗ، ܦܠܛܝ ܠܗ ܡܢ ܟܢܘܫܬܐ، ܡܢ synagogue ܒܬ ܦܠܛܝ ܠܗ. ܘܐܕܝܘܡ ܐܢܬ ܙܐ، ܘܟܠ ܚܕ ܡܢܢ، ܐܝܡܢ ܕܡܘܕܚ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܐܝܡܢ ܕܡܟܪܙܚ ܫܡܐ ܕܡܪܢ ܝܫܘܥ ܡܫܝܚܐ، ܥܠܡܐ ܒܬ ܦܠܛ ܠܢ، ܒܬ ܪܦܝ ܠܢ ܩܡ ܬܪܥܐ، ܠܐ ܩܒܠ ܠܢ، ܠܐ ܝܠܗ ܡܨܝܐ ܕܩܒܠ ܠܢ. ܐܝܢܐ ܐܘ ܕܡܘܫܟܚ ܠܗ ܩܐ ܕܐܗܐ ܐܢܫܐ ܣܡܝܐ، ܗܪ ܗܘ ܒܬ ܡܫܟܚ ܩܐ ܕܝܟܝ ܘܩܐ ܕܝܘܟ ܘܩܐ ܕܝܝ ܚܛܝܐ. ܚܙܝܡܘܢ، ܐܗܐ ܝܘܩܪܐ ܕܐܢܝ ܣܦܪ̈ܐ ܘܦܪ̈ܝܫܐ ܡܬܘܒܐ ܝܢܐ ܥܠ ܕܐܗܐ ܐܢܫܐ، ܡܢܕܪܫ ܒܩܪܝܐ ܝܢܐ، ܬܐ ܡܘܪ ܩܐ ܕܝܢ ܕܐܟܝ ܥܝܢܘܟ ܦܬܚ ܠܗܘܢ. ܗܘ ܒܚܙܝܐ ܝܘܚ، ܠܐ ܐܚܟܝ ܥܝܢܘܗ ܦܬܚ ܠܗܘܢ، ܐܠܐ ܫܘܪܐ ܠܗ ܕܘܙܘܬܐ ܗܡܙܘܡܐ ܚܕܟܡܐ ܡܢܕܝܢ̈ܐ ܪܒܐ ܪ̈ܘܚܢܝܐ. ܒܐܡܪܐ ܝܠܗ، ܐܢܐ ܒܐܗܐ ܥܓܘܒܐ ܝܘܢ، ܐܚܬܘܢ ܠܐ ܝܬܘܢ ܒܝܕܥܝܐ ܡܐܝܟܐ ܝܠܗ. ܣܒܒ ܒܐܡܪܐ ܝܠܗ ܡܐܝܟܐ ܝܠܗ، ܘܥܝܢܐ ܕܝܝ ܦܬܚ ܠܗ. ܒܐܡܪܐ ܝܠܗ ܐܗܐ ܐܢܫܐ ܣܡܝܐ، ܚܙܝܡܘܢ، ܒܐܡܪܐ ܝܠܗ، ܐܚܢܢ ܟܐ ܝܕܥܚ ܕܐܠܗܐ ܡܢ ܚܛܝܐ ܠܐ ܫܡܥ، ܐܠܐ ܐܢ ܐܢܫܐ ܗܘܐ ܙܕܝܥܢܐ ܡܢ ܐܠܗܐ ܘܥܒܕ ܪܙܝܗ، ܠܗܘ ܟܐ ܫܡܥ. ܐܗܐ ܐܢܫܐ ܣܡܝܐ ܝܠܗ ܗܡܙܘܡܐ، ܚܙܝܡܘܢ ܐܗܐ ܐܢܫܐ ܣܡܝܐ ܠܐ ܝܗܘܐ ܩܪܝܐ، ܣܒܒ ܣܡܝܐ ܝܗܘܐ، ܠܐ ܝܗܘܐ ܩܪܝܐ. ܘܚܕ ܐܢܫܐ ܦܫܝܛܐ ܝܠܗ، ܠܐ ܝܠܗ ܒفلسفة ܗܡܙܘܡܐ، ܠܐ ܝܠܗ ܐܢ ܐܝܬܠܗ شهادة ܕܦܠܢ جامعة ܩܪܝܐ ܝܠܗ ܝܢ ܦܘܪܩܐ ܝܠܗ. ܐܗܐ ܐܢܫܐ ܒܦܫܝܛܘܬܐ ܪܘܚܐ ܕܩܘܕܫܐ ܗܡܙܘܡܐ ܝܠܗ ܓܘ ܦܘܡܗ. ܐܝܡܢ ܕܪܘܚܐ ܕܩܘܕܫܐ ܡܠܦ ܠܘܟ، ܐܝܡܢ ܕܪܘܚܐ ܕܩܘܕܫܐ ܗܡܙܡ ܓܘ ܦܘܡܘܟ، ܐܝܡܢ ܕܪܘܚܐ ܕܩܘܕܫܐ ܡܗܕܝ ܠܘܟ ܡܢ ܟܬܒܐ ܩܕܝܫܐ، ܟܠܗ جامعات ܘܒܝܬ ܨܘܒܐ ܘuniversities ܟܠܗ ܝܢܐ ܙܒܠܐ ܡܘܕܒܩܐ ܡܢ ܪܘܚܐ ܕܩܘܕܫܐ ܐܝܡܢ ܕܐܠܗܐ ܡܠܦ ܠܗ ܩܐ ܕܝܘܟ. ܐܝܟ ܕܡܘܠܦ ܠܗ ܒܦܘܡܐ ܕܐܗܐ ܐܢܫܐ ܦܫܝܛܐ. ܒܐܡܪܐ ܝܠܗ، ܗܝܟ ܥܕܢܐ ܒܐܡܪܐ ܠܐ ܝܠܗ ܦܝܫܬܐ ܫܡܝܥܬܐ ܕܦܬܚ ܠܗ ܐܢܫܐ ܥܝܢܐ ܕܗܘ ܕܦܝܫܠܗ ܝܠܝܕܐ ܣܡܝܐ. ܐܢ ܐܗܐ ܐܢܫܐ ܠܐ ܝܗܘܐ ܡܢ ܐܠܗܐ، ܠܐ ܡܨܝ ܗܘܐ ܐܗܐ ܡܢܕܝ ܠܥܒܕܐ. ܓܘܘܒ ܠܗܘܢ ܐܡܪܝ ܐܠܗ: ܐܢܬ ܟܠܘܟ ܒܚܛܝܬܐ ܦܝܫܠܘܟ ܝܠܝܕܐ، ܘܐܢܬ ܡܠܘܦܐ ܝܘܬ ܩܐ ܕܝܢ؟ ܘܩܡ ܦܠܛܝ ܠܗ ܠܒܕܪ. ܚܙܝܡܘܢ كبرياء ܕܐܢܫܐ، ܚܙܝܡܘܢ ܦܫܝܛܘܬܐ ܕܐܗܐ ܐܢܫܐ. ܓܘܘܒܐ ܝܠܗ ܒܚܕ ܡܢܕܝ ܪܒܐ منطق. ܐܢܐ ܠܐ ܝܕܥܢ ܐܗܐ ܐܢܫܐ، ܠܐ ܝܘܢ ܬܦܝܩܐ ܒܝܗ، ܗܠܐ ܠܐ ܝܕܥܢ ܡܢܝ ܝܠܗ. ܐܝܢܐ ܐܢ ܐܗܐ ܐܢܫܐ ܡܢ ܐܠܗܐ ܠܐ ܝܗܘܐ، ܐܢ ܝܫܘܥ ܠܐ ܝܗܘܐ ܡܢ ܐܠܗܐ ܦܝܫܐ ܫܘܕܪܐ، ܐܢ ܠܐ ܝܠܗ ܐܠܗܐ ܕܥܠ ܟܠ، ܕܐܟܝ ܥܝܢܐ ܕܝܝ ܦܬܚ ܠܗ؟ ܘܐܚܬܘܢ ܒܐܡܪܐ ܝܬܘܢ ܠܐ ܝܘܚ ܒܝܕܥܝܐ ܕܐܟܝ. ܐܗܐ ܝܠܗ ܥܓܒܘܬܐ. ܚܙܝܡܘܢ ܦܫܝܛܘܬܐ ܕܐܗܐ ܐܢܫܐ، ܣܒܒ ܒܪܘܚܐ ܕܐܠܗܐ ܗܡܙܘܡܐ ܝܠܗ. ܒܬ ܝܗܒܢܘܟܘܢ ܦܘܡܐ، ܡܫܝܚܐ ܐܡܝܪܗ، ܩܕ ܟܠܗ ܥܠܡܐ ܠܐ ܡܨܐ ܟܠܐ ܕܪܩܘܒܠ ܕܝܘܟܘܢ. ܡܘ ܓܘܘܒ ܠܗܘܢ ܩܐ ܕܝܗ ܐܢܝ؟ ܐܡܝܪܗܘܢ ܩܐ ܕܝܗ: ܐܢܬ ܟܠܘܟ ܒܚܛܝܬܐ ܦܝܫ ܠܘܟ ܝܠܝܕܐ. ܕܩܪܝܐ ܠܝ ܩܐ ܕܝܘܟܘܢ ܒܕܝܪܐ ܝܢܐ الخروج، ܠܡܦܩܢܐ. ܐܢܬ ܓܘ ܚܛܝܬܐ، ܡܢ ܓܘ ܟܣܐ ܕܝܡܘܟ ܐܢܬ ܚܛܝܬܐ ܥܒܝܕܐ ܝܘܬ. ܐܢ ܐܢܬ ܚܛܝܬܐ ܠܐ ܝܘܬ ܥܒܝܕܐ، ܒܒܘܟ ܝܡܘܟ ܚܛܝܐ ܝܢܐ. ܩܐ ܒܘܬ ܕܐܗܐ ܐܢܬ ܟܠܘܟ ܒܐܡܪܐ ܒܚܛܝܬܐ ܦܝܫ ܠܘܟ ܝܠܝܕܐ، ܘܐܢܬ ܩܐ ܕܝܢ ܡܠܘܦܐ ܝܘܬ؟ ܘܩܡ ܦܠܛܝ ܠܗ ܠܩܡ ܬܪܥܐ. كبرياء، كبرياء، pride، ܫܘܗܪܐ، ܪܡܘܬܐ، ܪܡܘܬܐ ܕܣܦܪ̈ܐ ܘܦܪ̈ܝܫܐ، ܘܪܡܘܬܐ ܕܝܝ ܘܕܗܘ ܐܚܪܢܐ ܘܕܗܘ ܐܚܪܢܐ ܡܢܦܠܐ ܠܗ ܒܪܢܫܐ. ܟܐ ܡܢܦܠܐ ܠܗ ܒܪܢܫܐ. ܦܝܫܐ ܫܩܝܠܬܐ ܡܢܘܟܘܢ ܡܠܟܘܬܐ ܕܐܠܗܐ. ܡܪܢ ܐܡܝܪܗ ܩܐ ܣܦܪ̈ܐ ܘܦܪ̈ܝܫܐ ܘܩܐ ܐܚܪ̈ܢܐ: ܦܝܫܐ ܫܩܝܠܬܐ ܡܢܘܟܘܢ ܡܠܟܘܬܐ ܕܐܠܗܐ، ܒܬ ܦܝܫܐ ܝܗܒܠܬܐ ܩܐ ܛܝܦܐ ܕܥܒܕܝ ܛܥܘܢܝܬ̈ܐ. ܘܚܕ ܡܢܗ ܐܗܐ ܐܢܫܐ ܣܡܝܐ ܝܗܘܐ. ܦܝܫ ܠܗ ܫܩܝܠܬܐ ܡܢ ܣܦܪ̈ܐ ܘܦܪ̈ܝܫܐ، ܣܒܒ ܠܐ ܩܘܒܠ ܠܗܘܢ ܩܐ ܡܫܝܚܐ. ܐܝܢܐ ܐܗܐ ܩܘܒܠ ܠܗ، ܗܠܐ ܠܐ ܝܠܗ ܚܙܝܘܗ. ܐܢܬ ܩܐ ܕܝܢ ܡܠܘܦܐ ܝܘܬ؟ ܐܕܝܘܡ ܪܒܐ ܡܢܢ ܕܝܘܚ ܓܘ ܕܐܗܐ مرتبة، ܒܠܟܐ ܕܫܡܫܘܬܐ ܘܟܗܢܘܬܐ ܘܐܦܣܩܘܦܘܬܐ ܘܫܪܟܐ، ܒܠܟܐ ܐܢ ܚܕ ܐܢܫܐ ܐܡܪ ܩܐ ܕܝܢ: ܠܐ، ܒܚܠܛܐ ܕܐܗܐ ܡܢܕܝ، ܐܚܢܢ ܒܬ ܟܪܒܚ، ܕܐܟܝ ܝܘܬ ܡܠܘܦܐ ܩܐ ܕܝܢ؟ ܠܐ ܐܢܐ ܫܡܫܐ ܝܘܢ، ܠܐ ܐܢܐ ܩܫܐ ܝܘܢ، ܠܐ ܐܢܐ ܐܦܣܩܘܦܐ ܝܘܢ. ܠܐ، ܠܐ، ܠܐ. ܟܬܒܐ ܩܕܝܫܐ ܟܐ ܡܢܚܣ ܩܐ ܕܝܝ ܐܢܐ ܘܩܕܡܝܐ، ܘܩܐ ܟܗܢܐ ܘܩܐ ܫܡܫܐ، ܩܐ ܟܠ ܚܕ ܡܢܢ ܒܬ ܡܢܚܣ. ܣܒܒ ܗܡܙܡܢ ܕܡܪܝܐ ܝܠܗ. ܗܡܙܡܢ ܕܡܪܝܐ ܗܩܘܬܐ ܝܠܗ ܦܝܫܐ ܐܡܝܪܬܐ. ܩܐ ܒܘܬ ܕܐܗܐ ܐܗܐ ܐܢܫܐ ܐܝܡܢ ܕܝܗܘܐ ܡܢܚܘܣܐ ܩܐ ܕܐܢܝ ܐܢܫ̈ܐ ܒܪܘܚܐ ܕܐܠܗܐ، ܠܐ ܝܗܘܐ ܒܣܡܐ. ܗܪ ܐܢܝ ܐܢܫ̈ܐ ܝܗܘܘ ܐܝܡܢ ܕܝܠ̈ܐ ܙܥܘܪ̈ܐ ܡܢ ܟܣܐ، ܡܢ ܨܕܪܐ ܕܝܡܝܗܝ، ܦܘܡܝܗܝ ܩܡ ܫܒܩܝ ܠܗ، ܝܠ̈ܐ ܙܥܘܪ̈ܐ 40 ܝܘܡܢ̈ܐ، ܐܝܡܢ ܫܘܒܚ ܠܗܘܢ ܓܘܪܬܐ ܕܡܪܢ ܐܘܪܫܠܡ، ܐܡܝܪܗܘܢ ܐܘܫܥܢܐ ܒܡܪܘܡܐ، ܣܦܪ̈ܐ ܘܦܪ̈ܝܫܐ ܐܡܝܪܗܘܢ ܒܫܡܥܐ ܝܘܬ ܡܘܕܝ ܝܢܐ ܒܐܡܪܐ؟ ܠܐ ܩܡ ܒܣܡܐ ܠܗܘܢ. ܡܪܢ ܐܡܝܪܗ ܐܢ ܐܢܝ ܫܬܩܝ، ܟܐܦ̈ܐ ܒܬ ܡܩܘܚܝ. ܐܕܝܘܡ ܙܐ ܡܫܝܚܐ ܒܐܡܪܐ ܝܠܗ، ܐܢ ܐܗܐ ܫܬܩ ܘܐܢ ܐܗܐ ܫܬܩ، ܟܐܦ̈ܐ ܒܬ ܡܩܘܚܝ ܩܕ ܝܫܘܥ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ، ܒܪܘܢܐ ܕܐܠܗܐ ܚܝܐ ܐܬܐ ܠܗ ܕܝܗܒܠ خلاص ܘܦܘܪܩܢܐ ܘܫܘܒܩܢܐ ܕܚܛܝܬ̈ܐ، ܘܒܫܡܗ ܩܕܝܫܐ ܐܝܬܠܢ ܦܘܪܩܢܐ ܘsalvation ܘܚܝ̈ܐ ܐܒܕܝܢܝ̈ܐ. ܟܐܦ̈ܐ ܒܬ ܡܩܘܚܝ. ܠܐ ܡܨܚ ܙܠܡܚ ܠܗ ܒܗܪܐ. ܒܗܪܐ ܠܐ ܡܨܬ ܫܩܠܬ ܠܗ ܡܬܬ ܠܗ ܬܚܘܬ ܡܢܪܬܐ، ܐܝܟ ܕܐܡܝܪܗ ܡܫܝܚܐ. ܐܘܦܢ ܛܫܚ ܠܗ ܒܗܪܐ، ܐܝܟܐ ܛܫܚ ܠܗ ܒܗܪܐ ܕܫܡܫܐ؟ ܬܝܡܘܢ ܐܕܝܘܡ ܫܒܘܩ ܟܠܗ ܕܘܢܝܐ ܓܡܥܐ، ܡܬܚ ܚܕ ܡܢܕܝ ܬܚܘܬ ܫܡܫܐ، ܩܕ ܫܡܫܐ ܠܐ ܒܗܪܢܐ، ܐܝܟܐ ܡܨܝ؟ ܐܢ ܫܡܫܐ ܠܐ ܝܠܗ ܡܨܝܐ، ܒܒܗܪܐ ܕܡܫܝܚܐ ܐܝܟܐ ܒܬ ܡܨܝ؟ So ܐܗܐ ܐܢܫܐ ܩܡ ܦܠܛܝ ܠܗ. ܘܐܝܡܢ ܩܡ ܦܠܛܝ ܠܗ، ܒܚܙܝܐ ܝܘܚ ܬܦܩܬܐ ܕܡܪܢ ܒܝܗ. ܐܝܢܐ ܡܢܕܝ ܐܢܢܩܝܐ ܩܕ ܒܬ ܐܬܢ ܐܠܗ، ܝܠܗ ܡܢ ܩܕܡ ܕܐܗܐ ܐܢܫܐ ܦܐܫ ܦܘܠܛܐ ܠܒܕܪ، ܐܝܡܢ ܕܒܕܪܫܐ ܝܠܗ ܡܢ ܣܦܪ̈ܐ ܘܦܪ̈ܝܫܐ، والموضوع ܕܝܝ ܕܐܡܝܪܝ ܩܐ ܕܝܘܟܘܢ ܫܪܝܬܐ، ܐܗܐ ܐܢܫܐ ܚܒܪܐ ܪܒܐ ܡܥܓܒܢܐ ܐܡܝܪܗ. ܐܝܡܢ ܕܐܡܝܪܗܘܢ ܩܐ ܕܝܗ، ܣܦܪ̈ܐ ܘܦܪ̈ܝܫܐ، ܐܡܝܪܗ ܫܒܚ ܠܐܠܗܐ ܩܐ ܕܐܗܐ ܐܢܫܐ ܣܡܝܐ. ܓܘ ܩܦܠܐܘܢ، ܓܘ ܓܪܓܐ ܕ24، ܒܐܡܪܐ ܝܢܐ، ܘܩܪܐ ܠܗܘܢ ܓܗܐ ܬܪܝ ܩܐ ܕܗܘ ܐܢܫܐ ܕܝܗܘܐ ܣܡܝܐ ܘܐܡܝܪܗܘܢ ܐܠܗ ܫܒܚ ܠܐܠܗܐ، ܫܟܪ ܠܐܠܗܐ، ܫܒܚ ܠܡܪܝܐ. ܐܚܢܢ ܒܝܕܥܝܐ ܝܘܚ ܐܗܐ ܐܢܫܐ ܚܛܝܐ ܝܠܗ. ܚܙܝܡܘܢ. ܝܥܢܝ ܒܥܝ ܡܬܝ ܠܘܡܐ ܥܠ ܡܪܢ ܩܕ ܐܡܪܝ ܚܕ ܐܢܫܐ ܚܛܝܐ ܝܠܗ. ܟܕ ܗܘ ܒܘܣܡ ܠܗ ܣܡܝܗ ܘܥܓܒܘܝܬ̈ܐ ܥܒܕ ܠܗ، ܘܫܐܕ̈ܐ ܪ̈ܘܚܬܐ ܒܝܫ̈ܐ ܦܘܠܛ ܠܗ ܡܢ ܓܘ ܐܢܫ̈ܐ ܩܡ ܥܝܢܐ ܕܓܢܝܗܝ، ܘܠܥܙܪ ܩܡ ܡܩܝܡ ܠܗ ܡܢ ܓܘ ܕܡܝ̈ܬܐ، ܘܥܓܒܘܝܬ̈ܐ ܐܚܪ̈ܢܐ ܕܥܒܕ ܠܗ ܡܪܢ، ܕܐܡܝܪܗ ܝܘܚܢܢ ܩܐ ܕܝܢ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܡܫܝܚܐ ܥܒܝܕܐ ܕܠܐ ܝܢܐ ܦܝܫܐ ܟܬܝܒܐ ܓܘ ܕܐܗܐ ܟܬܒܐ. ܟܠܢ ܡܫܝܚܐ ܩܡ ܥܒܕ ܠܗܘܢ ܩܡ ܥܝܢܝܗܝ، ܒܕܝܪܐ ܝܢܐ ܒܐܡܪܐ ܝܢܐ ܐܗܐ ܐܢܫܐ ܚܛܝܐ ܝܠܗ. ܝܥܢܝ ܒܥܝ ܫܚܠܦܝ ܠܗ ܡܢ ܬܚܡܢܬܐ ܕܐܗܐ ܐܢܫܐ ܣܡܝܐ، ܩܕ ܠܐ ܗܡܢܬ ܒܕܐܗܐ ܐܢܫܐ، ܗܐ؟ ܐܗܐ ܐܢܫܐ ܚܛܝܐ ܝܠܗ. ܐܘܦ ܥܓܒܘܬܐ ܕܝܠܗ ܥܒܝܕܐ ܒܝܘܟ، ܠܐ ܝܠܗ ܡܢ ܚܝܠܐ ܕܓܢܗ، ܒܚܝܠܐ ܕܣܛܢܐ ܝܠܗ، ܐܝܟ ܣܦܪ̈ܐ ܘܦܪ̈ܝܫܐ ܓܘ ܩܦܠܐܘܢ 12 ܕܡܬܝ ܒܐܡܪܐ ܝܢܐ. ܐܝܢܐ ܐܗܐ ܐܢܫܐ ܓܘܘܒ ܠܗ ܒܚܕ ܓܘܘܒ ܪܘܚܢܝܐ. ܠܐ ܕܠܢܗ ܩܐ ܡܫܝܚܐ. ܐܦܢ ܗܠܐ ܠܐ ܝܠܗ ܚܙܝܘܗ، ܠܐ ܐܡܝܪܗ ܩܐ ܕܝܗ ܗܐ ܝܠܗ ܚܛܝܐ. ܐܡܝܪܗ ܐܢܐ ܠܐ ܝܕܥܢ. ܚܛܝܐ ܝܠܗ، ܐܢܐ ܠܐ ܝܕܥܢ. ܝܥܢܝ ܒܚܕ ܦܨܠܐ ܒܥܐ ܐܡܪ، ܐܠܗܐ ܝܠܗ ܕܟܐ ܝܕܥ. ܐܡܝܪܗ ܐܝܢܐ ܐܢܐ ܚܕ ܡܢܕܝ ܒܝܕܥܝܐ ܝܘܢ. ܐܢܐ ܣܡܝܐ ܝܘܢ ܗܘܐ، ܘܐܕܝܐ ܒܚܙܝܐ ܝܘܢ. I was blind, now I see. كنت أعمى والآن أبصر. ܡܫܝܚܐ ܝܗܒܠ ܠܗ ܩܐ ܕܐܗܐ ܐܢܫܐ ܬܪܝ ܚܙܝܬ̈ܐ. ܚܕ ܝܗܘܐ ܕܥܝܢܘ̈ܗ ܩܡ ܦܬܚ ܠܗܘܢ، ܦܓܪܢܐܝܬ ܒܚܙܝܐ ܝܠܗ. ܐܝ ܕܬܪܝ ܩܡ ܦܬܚ ܠܗܘܢ ܠܒܐ ܕܐܗܐ ܐܢܫܐ ܪܘܚܢܝܘܬܐ، ܠܪܘܚܢܝܘܬܐ، ܠspirituality. ܩܕ ܚܙܐ ܠܘܟܘܢ ܫܘܪܐ ܠܗ ܐܗܐ ܐܢܫܐ ܗܡܙܘܡܐ ܡܢܕܝܢ̈ܐ ܪ̈ܘܚܢܝܐ. ܟܡܐ ܡܢܢ ܐܕܝܘܡ ܝܢܐ ܥܝܢܝܗܝ ܦܬܝܚ̈ܐ؟ ܥܝܢܢ ܦܬܝܚ̈ܐ ܝܢܐ، ܒܚܙܝܐ ܝܘܚ. ܐܝܢܐ ܟܡܐ ܝܘܚ ܣܡܝ̈ܐ ܓܘ ܠܒܢ؟ ܠܐ ܝܘܚ ܒܝܕܥܝܐ ܩܐ ܝܫܘܥ ܡܫܝܚܐ. ܟܡܐ ܐܕܝܘܡ ܡܢ ܒܪܢܫܐ، ܡܢ ܥܠܡܐ، ܒܚܝܐ ܝܠܗ ܓܘ ظلمة، ܓܘ ظلام ܒܚܝܐ ܝܠܗ ܕܚܛܝܬܐ، ܫܘܠܚܝܘܬܐ، ܛܡܥܟܪܘܬܐ، ܡܚܒܬܐ ܕܙܘܙܐ، ܕܫܡܢܝܘܬܐ، ܫܘܗܪܐ ܒܛܝܠܐ، ܫܒܩܬܐ ܕܓܒܪܐ ܒܟܬܐ. ܟܠ ܐܢܐ ܡܢܕܝܢ̈ܐ ܥܠܡܐ ܒܚܝܐ ܝܠܗ ܓܘܝܗܝ. ܩܡܘܕܝ؟ ܣܒܒ ܠܐ ܝܢܐ ܚܙܝܐ ܒܗܪܐ ܕܡܫܝܚܐ. ܚܙܝܡܘܢ ܐܚܢܢ ܦܝܫܠܢ ܒܪܝܐ ܡܢ ܟܪܣܐ ܕܝܡܢ، ܗܘܐ ܠܢ ܟܪ̈ܣܛܝܢܐ، ܫܘܒܚܐ ܠܫܡܐ ܕܐܠܗܐ. ܐܚܢܢ ܒܚܙܝܐ ܝܘܚ، ܐܝܢܐ ܪܒܐ ܡܢܢ ܫܒܝܩ ܠܢ ܠܡܫܝܚܐ ܘܒܚܝܐ ܝܘܚ ܓܘ ܚܫܟܐ. ܐܗܐ ܒܪܘܢܝ ܡܝܬܐ ܝܗܘܐ ܘܚܝܐ ܠܗ، ܘܬܠܝܩܐ ܝܗܘܐ ܦܝܫܠܗ ܡܘܫܟܚܐ. ܠܐ ܚܫܒܚ ܩܕ ܐܝܡܢ ܒܚܙܝܐ ܝܘܚ ܒܥܝܢܢ، ܐܚܢܢ ܝܘܚ ܚܝ̈ܐ. ܐܚܢܢ ܝܘܚ ܡܝ̈ܬܐ ܐܢ ܝܘܚ ܪܚܩܐ ܡܢ ܒܗܪܐ ܕܡܫܝܚܐ. ܐܗܐ ܐܢܫܐ ܣܡܝܐ ܝܗܘܐ ܡܢ ܟܪܣܐ ܕܝܡܗ. ܥܝܢܘ̈ܗ ܦܬܚ ܠܗܘܢ، ܚܙܐ ܠܗ ܒܗܪܐ ܕܥܠܡܐ ܘܚܙܐ ܠܗ ܩܐ ܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ، ܐܝܢܝ ܕܒܬ ܬܦܩ ܒܕܗܘ شخص ܐܚܪܝܐ، ܐܝܢܝ ܕܒܬ ܚܬܡܢ ܗܡܙܡܬܝ ܒܘܬ ܕܝܗ، ܕܝܠܗ ܡܪܢ ܝܫܘܥ ܡܫܝܚܐ. ܐܕܝܘܡ ܪܒܐ ܡܢ ܡܫܠܡܢ̈ܐ ܡܘܚܒ̈ܝ ܒܫܒܩܐ ܝܢܐ ܠܬܘܕܝܬܐ ܕܝܗܝ، ܒܕܝܪܐ ܝܢܐ ܠܒܗܪܐ ܕܡܫܝܚܐ. ܒܐܡܪܐ ܝܢܐ ܩܕ ܐܚܢܢ ܐܝܟܐ ܝܘܚ ܗܘܐ ܘܐܝܟܐ ܗܘܐ ܠܢ. ܐܚܢܢ ܣܡܝ̈ܐ ܝܘܚ ܗܘܐ ܘܗܕܝܐ ܒܚܙܝܐ ܝܘܚ. ܚܕ ܡܢ ܟܗܢ̈ܐ ܒܟܬܒܐ ܝܠܗ، ܐܝܬܢ ܚܕ ܬܪܬܝܠܐ، ܚܕ hymn، Amazing Grace، ܐܢ ܠܐ ܝܘܢ ܒܚܠܛܐ John Newton ܝܠܗ ܟܬܝܒܗ. ܐܗܐ ܐܢܫܐ ܡܢ ܒܬܪ ܬܘܒܐ ܝܠܗ ܘܒܕܝܪܐ ܝܠܗ ܒܟܬܒܐ ܝܠܗ ܐܝܐ ܬܪܬܝܠܐ. ܘܓܘܗ ܡܕܟܘܪܐ ܝܠܗ ܐܗܐ ܓܪܓܐ، اقتباس ܥܒܕܐ ܝܠܗ، ܒܐܡܪܐ ܝܠܗ: ܐܢܐ ܣܡܝܐ ܝܘܢ ܗܘܐ ܘܗܕܝܐ ܚܙܐ ܠܝ. ܐܕܝܘܡ ܪܒܐ ܡܢ ܬܘܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܒܕܝܪܐ ܝܢܐ ܠܓܒܐ ܕܡܫܝܚܐ، ܒܕܝܪܐ ܝܢܐ ܠܒܗܪܐ، ܡܢ ظلام ܒܕܝܪܐ ܝܢܐ ܠܒܗܪܐ ܕܝܫܘܥ ܡܫܝܚܐ. ܐܢܐ ܘܐܢܬ ܐܝܟܐ ܝܘܚ؟ ܐܝܟܐ ܝܘܚ؟ يا رب، ܥܝܢܢ ܦܬܝܚܐ ܝܢܐ؟ ܣܡܝ̈ܐ ܝܘܚ ܘܥܝܢܢ ܦܬܚ ܠܗܘܢ ܒܚܙܝܐ ܝܘܚ؟ ܝܢ ܗܠܐ ܓܘ ܣܡܝܘܬܐ ܒܚܝܐ ܝܘܚ؟ ܟܡܐ ܕܝܘܚ ܪܚܩܐ ܡܢ ܐܠܗܐ ܝܘܚ ܓܘ ܣܡܝܘܬܐ ܒܚܝܐ. ܟܡܐ ܕܝܘܚ ܪܚܩܐ ܡܢ ܐܠܗܐ ܘܒܚܝܐ ܓܘ ܒܘܣܡܐ، ܓܘ ܐܟܠܬܐ، ܓܘ ܫܬܝܬܐ، ܘܪܚܩܝܘܬܐ ܡܢ ܐܠܗܐ، ܠܐ ܨܘܡܐ ܘܠܐ ܨܠܘܬܐ ܘܠܐ ܐܬܝܬܐ ܠܥܕܬܐ، ܘܠܐ ܫܩܠܬܐ ܕܩܘܪܒܢܐ ܕܦܓܪܐ ܘܕܡܐ ܕܡܪܢ، ܠܐ ܡܘܕܝܬܐ، confession، ܐܢܫܐ ܩܕ ܗܘܐ ܠܗ ܒܚܛܝܬ̈ܐ ܕܝܗ، اعتراف ܥܒܕ ܒܚܛܝܬ̈ܐ ܕܝܗ، ܘܒܚܝܐ ܓܘ ܒܘܣܡܐ ܕܐܗܐ ܕܘܢܝܐ، ܓܘ فجور ܕܐܗܐ ܥܠܡܐ ܒܚܝܐ ܝܘܚ، ܐܚܢܢ ܝܘܚ ܓܘ ظلام ܒܚܝܐ. ܘܐܠܗܐ ܩܘܪܒܐ ܥܕܢܐ ܒܐܬܝܐ ܝܠܗ. ܡܫܝܚܐ ܩܘܪܒܐ ܥܕܢܐ ܒܐܬܝܐ ܝܠܗ. ܒܬ ܐܬܐ ܩܐ ܕܝܢܘܢܐ ܕܐܗܐ ܥܠܡܐ، ܩܐ ܕܝܢܘܢܐ، ܩܐ ܕܝܘܢܐ ܕܐܗܐ ܥܠܡܐ. ܐܝܟܐ ܕܒܚܝܐ ܐܢܬ ܘܐܢܐ؟ ܐܝܟܐ ܝܘܚ ܒܚܝܐ؟ ܦܬܚ ܠܗܘܢ ܥܝܢܢ؟ ܐܘܦ ܐܢ ܝܘܚ ܟܪ̈ܣܛܝܢܐ ܡܘܚܒ̈ܝ، ܟܪܣܛܝܢܘܬܢ ܠܐ ܝܠܗ ܐܚܟܝ ܩܕ ܨܠܝܒܐ ܬܠܝܚ ܓܘ ܨܕܪܢ. ܠܐ ܝܠܗ ܟܪܣܛܝܢܘܬܐ ܐܝܐ. ܗܘ ܕܡܚܒ ܠܝ ܦܘܩܕܢܝ ܢܛܪ. ܡܫܝܚܐ ܩܡ ܡܠܦ ܠܢ. ܐܚܢܢ ܥܝܢܢ ܕܦܓܪܢ ܦܬܝܚܐ ܝܢܐ، ܐܝܢܐ ܪܒܐ ܡܢܢ ܥܝܢܐ ܕܪܘܚܐ ܕܒܝܪܐ ܝܢܐ. ܩܡܘܕܝ؟ ܣܒܒ ܠܐ ܝܘܚ ܒܚܙܝܐ ܒܗܪܐ ܕܡܫܝܚܐ ܕܝܠܗ ܓܘ ܗܡܙܡܢ ܕܝܗ، ܓܘ ܟܬܒܐ ܩܕܝܫܐ. ܠܐ ܝܘܚ ܒܚܙܝܐ. ܩܐ ܒܘܬ ܕܐܗܐ، ܐܝܡܢ ܕܐܗܐ ܚܬܡܢ ܠܕܐܗܐ ܚܠܩܬܝ، ܐܝܡܢ ܦܪܨܘܦܐ ܕܬܠܬܐ ܕܝܠܗ ܒܐܬܝܐ ܩܕ ܬܦܩ ܒܝܗ، ܐܗܐ ܐܢܫܐ ܣܡܝܐ ܝܠܗ ܦܪܨܘܦܐ ܕܡܪܢ. ܫܡܥ ܠܘܟܘܢ ܐܡܝܪܝ، ܐܗܐ ܐܢܫܐ ܐܝܡܢ ܕܝܗܘܕܝ̈ܐ ܐܡܝܪܗܘܢ ܐܢܬ ܟܠܘܟ ܒܚܛܝܬܐ ܦܝܫ ܠܘܟ ܝܠܝܕܐ، ܩܐ ܕܝܢ ܡܠܘܦܐ ܝܘܬ، ܩܡ ܦܠܛܝ ܠܗ ܩܡ ܬܪܥܐ. ܗܕܟܐ ܒܥܒܕܐ ܝܢܐ ܐܕܝܘܡ ܒܝܕ ܐܢܝ ܐܢܫ̈ܐ ܕܝܢܐ ܒܕܝܪܐ ܡܢ ܚܕ ܕܝܢܐ ܐܚܪܢܐ ܠܓܒܐ ܕܡܫܝܚܝܘܬܐ، ܪܦܘܝܐ ܝܢܐ ܩܡ ܬܪܥܐ، ܛܪܘܕܐ ܝܢܐ، ܟܡܘܪܐ ܝܢܐ، ܚܕܟܡܐ ܡܢܗ ܒܩܛܠܐ ܝܢܐ. ܐܝܢܐ ܐܢܝ ܚܕܝܐ ܝܢܐ. ܓܘ ܕܐܗܐ ܥܠܡܐ ܒܬܦܩܐ ܝܢܐ ܒܡܫܝܚܐ، ܘܓܘ ܕܗܘ ܥܠܡܐ ܐܚܪܢܐ ܒܬܦܩܐ ܝܢܐ ܡܢܕܪܫ ܒܡܫܝܚܐ. So ܐܝܡܢ ܛܘܪܕ ܠܗܘܢ ܩܐ ܕܐܗܐ ܐܢܫܐ ܣܡܝܐ، ܩܡ ܦܠܛܝ ܠܗ ܩܡ ܬܪܥܐ، ܣܒܒ ܐܢܬ ܥܒܕܬ اعتراف ܒܚܕ ܐܢܫܐ ܒܩܪܝܐ ܝܠܗ ܓܢܗ ܒܪܘܢܐ ܕܐܠܗܐ، ܒܩܪܝܐ ܝܠܗ ܓܢܗ ܡܫܝܚܐ، ܩܡ ܦܠܛܝ ܠܗ ܩܡ ܬܪܥܐ. ܐܢܬ ܝܘܬ مطرود. ܠܐ ܚܝܬ ܡܢܢ. ܘܛܘܒܐ ܥܠܘܟ، ܘܛܘܒܐ ܥܠܟܝ، ܐܝܡܢ ܕܟܡܪܝ ܠܘܟ ܡܢ ܓܘ ܓܡܥܬ ܕܝܘܟ ܘܕܝܟܝ، ܡܢ ܓܘ ܒܝܬܘܟ، ܡܢ ܓܘ ܡܠܬܘܟ، ܘܡܐܝܟܐ ܕܗܘܝܐ، ܛܪܕܝ ܠܘܟ ܣܒܒ ܐܢܬ ܗܘܡܢܐ ܝܘܬ ܒܝܫܘܥ ܡܫܝܚܐ. ܛܘܒܐ ܥܠܘܟ، ܘܛܘܒܐ ܥܠܟܝ. ܛܪܘܕܘܟ ܝܢܐ ܡܢ ܥܠܡܐ، ܐܝܢܐ ܩܒܘܠܘܟ ܝܠܗ ܡܪܐ ܕܥܠܡܐ، ܕܝܠܗ ܝܫܘܥ ܡܫܝܚܐ. ܛܘܒܐ ܥܠܘܟ ܘܛܘܒܐ ܥܠܟܝ. ܠܐ ܙܕܥܝܬܘܢ. ܐܠܗܐ ܠܐ ܫܒܩ ܠܢ. ܗܝܟ ܥܕܢܐ ܐܠܗܐ ܠܐ ܫܒܩ ܠܢ. ܐܘܦܢ ܚܫܒܝ ܚܕܟܡܐ ܩܕ ܒܬ ܡܡܪܥܚ ܠܘܟ، ܒܬ ܡܡܪܥܚ ܠܟܝ، ܒܬ ܥܓܙܚ ܠܘܟ، ܒܬ ܥܓܙܚ ܠܟܝ، ܣܒܒ ܐܚܢܢ ܐܝܬܢ ܚܝܠܐ ܓܘ ܐܝܕܢ. ܐܚܢܢ ܡܨܚ ܥܒܕܚ ܦܠܢ ܡܢܕܝ، ܦܠܢ ܡܢܕܝ. ܠܐ ܙܕܥܬ. ܣܒܒ ܐܠܗܘܟ ܘܐܠܗܟܝ ܒܘܫ ܓܘܪܐ ܝܠܗ ܡܢ ܕܐܢܝ. ܗܠܝܢ ܡܪܟܒܬܐ ܘܗܠܝܢ ܒܪܚܫܐ، ܘܐܚܢܢ ܒܫܡܐ ܕܡܪܝܐ ܐܠܗܢ ܢܥܫܢ، ܐܡܝܪܗ ܕܘܝܕ ܡܠܟܐ. ܐܢܝ ܒܟܠܣܟ̈ܐ ܘܣܘܣܘ̈ܬܐ ܘܥܪܒܢ̈ܐ ܐܬܐ ܠܗܘܢ ܒܚܝܠܐ، ܐܚܢܢ ܒܫܡܐ ܕܡܪܝܐ ܐܠܗܢ ܒܬ ܓܠܒܚ. ܒܫܡܐ ܕܝܫܘܥ ܡܫܝܚܐ ܒܬ ܓܠܒܚ. ܒܬ ܓܠܒܬ ܘܒܬ ܓܠܒܬ. ܣܒܒ ܪܘܚܐ ܕܡܪܝܐ ܝܠܗ ܡܢܢ. ܐܗܐ ܐܢܫܐ ܣܡܝܐ، ܡܪܢ ܒܬܦܩܐ ܝܠܗ ܒܝܗ. ܐܝܡܢ ܕܒܬܦܩܐ ܝܠܗ ܒܝܗ، ܐܗܐ ܐܢܫܐ ܐܝܟ ܕܐܡܝܪܝ ܠܐ ܝܠܗ ܚܙܝܗ. ܡܢ ܕܗܝܓܗ ܕܝܠܗ ܒܘܣܡܗ ܡܪܢ، ܥܝܢܐ ܝܗܒܐ ܝܠܗ ܩܐ ܕܝܗ، ܠܐ ܝܠܗ ܚܙܝܗ. ܐܡܝܪܝ ܩܐ ܕܝܘܟܘܢ، ܢܦܠ ܠܗ ܓܘ ܕܘܪܫܐ، ܢܦܠ ܠܗ ܓܘ ܡܣܟܢܐ، ܬܙܐ ܦܪܝܩܐ ܡܢ ܕܗܘ ظلام ܕ50 ܫܢ̈ܐ، ܢܦܠ ܠܗ ܓܘ ܕܘܪܫܐ ܕܣܦܪ̈ܐ ܘܦܪ̈ܝܫܐ، ܒܕܪܫܐ ܡܢܗ ܘܒܥܝ ܩܪܦܚܝ ܠܗ ܒܥܝ. ܡܫܝܚܐ ܬܦܩ ܠܗ ܒܝܗ. ܐܝܡܢ ܡܫܝܚܐ ܬܦܩ ܠܗ ܒܝܗ، ܠܐ ܐܬܐ ܠܗ ܩܕ ܕܪܫ ܡܢܗ. ܡܫܝܚܐ ܠܐ ܝܠܗ ܒܕܪܫܐ ܡܢܗ. ܡܫܝܚܐ ܒܐܬܝܐ ܝܠܗ ܩܡ ܚܙܐ ܠܗ، ܡܢ ܓܘ ܕܗܝ ܣܡܝܘܬܐ ܒܚܙܝܐ ܝܠܗ ܒܝܗ. ܒܐܡܪܐ ܝܠܗ ܩܐ ܕܝܗ: ܗܡܘܢܐ ܝܘܬ ܒܒܪܘܢܐ ܕܐܠܗܐ؟ أتؤمن بابن الله؟ Do you believe in the Son of God? ܐܗܐ ܐܢܫܐ ممكن ܒܟܠܝܐ ܝܠܗ، ܝܥܢܝ ܒܚܕ دهشة ܐܝܟ ܕܐܡܪܚ. ܝܠܗ ܪܒܐ surprised ܝܠܗ. ܝܥܢܝ، ܡܢܕܝ ܩܕܡܝܐ ܠܐ ܝܠܗ ܒܝܕܥܝܐ ܐܗܐ ܕܝܠܗ ܗܡܙܘܡܐ ܡܢܗ ܡܢܝ ܝܠܗ. ܐܝ ܕܬܪܝ، ܒܪܘܢܐ ܕܐܠܗܐ؟ ܐܚܢܢ ܠܐ ܚܫܒܝ ܒܣ ܒܪܘܢܐ ܕܐܠܗܐ. ܝܐ ܡܪܝ، ܐܢܐ 50 ܫܢ̈ܐ، 60 ܫܢ̈ܐ، ܐܢܐ ܓܘ ظلام ܝܘܢ ܒܚܝܐ. ܐܢܐ ܓܘ ܣܡܝܘܬܐ ܝܘܢ ܒܚܝܐ، ܝܐ ܡܪܝܐ. ܡܘ ܒܘܩܪܐ ܝܠܗ ܕܒܩܘܪܝ؟ ܗܡܘܢܐ ܝܘܬ ܒܒܪܘܢܐ ܕܐܠܗܐ؟ ܐܗܐ ܐܢܫܐ ܒܝܕ ܦܫܝܛܘܬܐ، ܗܝ قداسة ܕܐܝܬܢ ܓܘ ܦܫܝܛܘܬܐ، ܗܝ قداسة، ܠܐ كبرياء ܕܝܘܠܦܢܐ، ܐܢܐ ܩܪܝܐ ܝܘܢ ܘܐܢܐ ܗܕܟܐ ܘܐܢܐ ܗܕܟܐ. ܠܐ، ܦܫܝܛܘܬܐ. ܓܘܘܒ ܠܗ ܩܐ ܡܫܝܚܐ، ܐܡܝܪܗ: ܡܢܝ ܝܠܗ ܝܐ ܡܪܝ ܩܕ ܗܡܢܢ ܒܝܗ؟ ܘܕܘܙ ܝܠܗ ܒܩܘܪܐ. ܐܝܟ ܡܪܬܝ ܡܪܝܡ، ܐܝܡܢ ܡܠܐܟܐ ܐܡܝܪܗ ܩܐ ܕܝܗ: ܒܬ ܒܛܢܬ ܘܒܬ ܗܨܠܬ ܒܪܘܢܐ ܩܪܝܬ. ܐܡܝܪܗ: ܕܐܟܝ ܒܬ ܗܘܐ ܐܗܐ ܡܢܕܝ؟ ܣܒܒ ܐܢܐ ܠܐ، ܓܒܪܐ ܠܐ ܝܠܗ ܝܕܝܥܐ ܩܐ ܕܝܝ، ܐܢܐ ܠܐ ܝܘܢ ܓܒܪܬܐ. ܦܫܝܛܘܬܐ. ܘܐܕܝܘܡ ܫܡܐ ܕܡܪܬܝ ܡܪܝܡ ܐܝܟܐ ܝܠܗ؟ ܦܫܝܛܘܬܐ. ܐܘܦ ܐܢܐ ܫܪ ܗܘ ܡܢܕܝ. ܡܢܝ ܝܠܗ ܝܐ ܡܪܝ ܩܕ ܗܡܢܢ ܒܝܗ؟ ܡܫܝܚܐ ܡܚܘܒܗ ܝܠܗ، ܒܥܝܐ ܝܠܗ، ܣܒܒ ܝܠܗ ܒܪܘܢܐ ܕܝܗ، ܝܠܗ ܓܒܝܠܬܐ ܕܐܝܕܗ. ܒܝܕܥܝܐ ܝܠܗ ܟܡܐ ܨܦܝܐ ܝܠܗ ܐܗܐ ܐܢܫܐ، ܣܒܒ ܡܪܝܐ ܟܐ ܥܡܪ ܓܘ ܠܒܐ ܕܒܪܢܫܐ، ܠܐ ܥܡܪ ܓܘ ܡܘܚܐ ܕܒܪܢܫܐ، ܟܐ ܥܡܪ ܓܘ ܠܒܐ ܕܒܪܢܫܐ. ܡܫܝܚܐ ܟܐ ܥܒܪ ܓܘ ܠܒܘܟ. ܗܒܠܘܢ ܠܝ ܠܒܘܟܘܢ، ܠܒܘ̈ܬܘܟܘܢ ܗܒܠܘܢ ܠܝ. ܡܫܝܚܐ ܓܘܘܒ ܠܗ ܩܐ ܕܐܗܐ ܐܢܫܐ ܐܡܝܪܗ: ܗܘ ܕܝܠܗ ܗܡܙܘܡܐ ܥܡܘܟ. ܐܡܝܪܗ: ܚܙܝܐ ܝܘܬ؟ ܘܗܘ ܕܗܡܙܘܡܐ ܝܠܗ ܥܡܘܟ. ܚܙܝܐ ܝܘܬ؟ ܐܝܟܐ ܝܘܢ ܚܙܝܘܟ ܝܐ ܡܪܝܐ ܐܢܐ؟ ܐܢܐ ܠܐ ܝܘܢ ܚܙܝܘܟ. ܝܐ ܡܪܝ، ܡܦܪܡ ܠܝ، ܦܬܘܚ ܠܗܘܢ ܚܝܠܝ. ܐܢܐ ܝܘܢ ܣܟܠܐ، ܐܝܟ ܕܐܡܝܪܗ ܕܘܝܕ ܡܠܟܐ، ܐܢ ܒܪܝܪܐ ܝܘܬ ܘܠܐ ܝܕܥ. ܐܢܐ ܚܕ ܐܢܫܐ ܣܟܠܐ ܝܘܢ، ܗܝܟ ܡܢܕܝ ܠܐ ܝܕܥܢ، ܠܝܬ ܠܝ ܠܐ ܝܕܥܬܐ ܠܐ ܝܘܠܦܢܐ. ܝܐ ܡܪܝܐ، ܐܢܬ ܡܪܝ، ܐܢܐ ܐܝܟܐ ܝܘܢ ܚܙܝܘܟ؟ ܚܙܝܘ ܝܘܬ؟ ܗܢܘ ܕܝܢ ܡܫܝܚܐ ܒܥܝܐ ܐܡܪ ܩܐ ܕܝܗ: ܗܘ ܕܝܗܘܐ ܡܬܘܒܐ ܛܝܢܐ ܠܥܝܢܘܟ، ܗܘ ܕܝܗܘܐ ܗܡܙܘܡܐ ܡܢܘܟ، ܘܗܘ ܝܠܗ ܕܝܠܗ ܗܡܙܘܡܐ ܡܢܘܟ ܗܕܝܐ. ܗܘ ܐܢܫܐ ܣܡܝܐ، ܐܝܡܢ ܫܡܝܥܐ ܠܗ ܗܡܙܡܬܐ ܡܢ ܡܪܢ، ܠܐ ܐܡܝܪܗ ܩܐ ܕܝܗ، you know، ܝܕܥܬ ܐܗܐ ܚܕ ܡܢܕܝ ܪܒܐ ܒܥܝܐ ܝܠܗ فلسفة. ܐܢܐ ܓܪܓ ܐܙܠܢ ܓܫܩܢ، ܚܙܢ، ܦܠܢ theologian، ܐܘܐ لاهوتي ܡܘܕܝ ܝܠܗ ܒܐܡܪܐ، ܝܢ ܩܪܢ ܟܬܒܐ ܕܦܠܢ، ܝܢ ܚܙܢ فلسفة ܕأفلاطون ܘܐܚܪ̈ܢܐ ܡܘܕܝ ܝܠܗ ܒܐܡܪܐ، ܝܢ ܚܙܢ ܡܠܦܢܘܬܐ ܕܣܦܪ̈ܐ ܦܪ̈ܝܫܐ ܡܘܕܝ ܝܠܗ ܒܐܡܪܐ. ܘܐܢܐ ܒܝܗܒܢܘܟ ܓܘܘܒ ܡܪ ܚܕܟܡܐ ܥܕܢܐ، ܫܒܘܩ ܠܝ ܗܕܝܐ ܡܫܝܚܐ ܗܕܝܐ ܚܕܟܡܐ ܬܚܡܢ. الإيمان بالمسيح، ܗܝܡܢܘܬܐ ܒܡܫܝܚܐ، trust و faith in Christ، ܠܐ ܝܠܗ ܒفلسفة. ܐܝܟ ܕܐܡܝܪܗ ܦܘܠܘܣ ܓܘ ܪ̈ܗܘܡܝܐ 8، ܠܐ ܐܡܪܬ ܓܘ ܠܒܘܟ: ܡܢܝ ܣܩܠܗ ܠܫܡܝܐ ܘܡܘܨܠܐ ܠܗ ܠܡܫܝܚܐ، ܘܡܢܝ ܨܠܐ ܠܗ ܠܫܝܘܠ ܘܡܘܣܩ ܠܗ ܠܡܫܝܚܐ ܡܢ ܓܘ ܕܫܝܘܠ. ܗܒܠܘܢ ܠܝ ܠܒܘ̈ܬܘܟܘܢ. ܘܐܝܡܢ ܕܝܗܒܚ ܠܗܘܢ ܠܒܘ̈ܬܢ ܩܐ ܡܫܝܚܐ ܒܫܚܠܦ ܠܗ ܟܠܗ ܬܚܡܢܬܢ ܡܢ ܓܒܐ ܕܐܗܐ كبرياء ܕفلسفة ܘܝܘܠܦܢܐ ܘܠܐ ܡܕܥ ܡܘܕܝ ܡܘܕܝ. ܒܬ ܫܚܠܦ ܠܢ ܠܦܫܝܛܘܬܐ ܕܡܪܬܝ ܡܪܝܡ ܘܦܫܝܛܘܬܐ ܕܐܗܐ ܐܢܫܐ. ܐܗܐ ܐܢܫܐ ܓܘܘܒ ܠܗ ܩܐ ܡܫܝܚܐ immediately. ܓܘܘܒ ܠܗ ܐܡܝܪܗ: ܗܡܘܢܐ ܝܘܢ ܡܪܝ. ܘܠܐ ܐܚܟܝ ܗܡܘܢܐ ܝܘܢ ܕܐܢܬ ܝܘܬ ܒܪܘܢܐ ܕܐܠܗܐ. ܘܠܐ ܐܚܟܝ ܗܡܘܢܐ ܝܘܢ ܕܐܢܬ ܝܘܬ ܒܪܘܢܐ ܕܐܠܗܐ، ܐܠܐ ܐܢܐ ܒܣܓܕܘܟ ܝܘܢ. ܘܣܓܕܬܐ ܠܝܬܢ ܩܐ ܒܪܢܫܐ، ܐܠܐ ܣܓܕܬܐ ܝܠܗ ܩܐ ܐܠܗܐ. ܐܢ ܡܫܝܚܐ ܠܐ ܝܗܘܐ ܐܠܗܐ ܒܐܡܪ ܗܘܐ: ܩܘ، ܠܐ ܣܓܕܬ ܐܠܝ، ܐܢܐ ܒܪܢܫܐ ܝܘܢ ܐܝܟ ܕܝܘܟ. ܐܝܢܐ ܐܝܡܢ ܕܣܓܕ ܠܗ ܩܐ ܕܝܗ، ܠܐܟܐ إثبات ܝܠܗ ܩܕ ܡܫܝܚܐ ܝܠܗ ܐܠܗܐ، ܘܐܠܗ ܒܬ ܒܪܟܐ ܟܠ ܒܘܪܟܐ، ܘܟܠ ܠܫܢܐ ܒܬ ܡܘܕܐ ܕܡܪܝܐ ܝܠܗ ܡܫܝܚܐ ܩܐ ܚܩܪܐ ܕܐܠܗܐ ܒܒܐ. ܐܡܝܢ. ܢܦܠ ܠܗ ܘܣܓܕ ܠܗ ܩܡ ܕܝܗ. ܡܢ ܕܐܗܐ ܚܬܡܢ ܗܡܙܡܬܝ، ܒܝܠܦܐ ܝܘܚ ܚܕ درس ܪܒܐ ܒܣܝܡܐ. ܝܠܗ ܩܕ ܐܗܐ ܐܢܫܐ ܣܡܝܐ ܗܘܐ ܡܢ ܟܣܐ ܕܝܡܗ ܘܚܙܐ ܠܗ، ܘܐܡܝܪܗ: ܐܢܐ ܣܡܝܐ ܝܘܢ ܗܘܐ ܘܚܙܐ ܠܝ، كنت أعمى والآن أبصر. ܬܝܡܘܢ ܐܢܐ ܘܐܚܬܘܢ ܕܥܪܚ ܡܢ ܓܢܗ̈ܢ، ܡܢ ܚܛܝܬ̈ܢ، ܡܢ ܥܘܠܢ، ܥܒܕܚ اعتراف ܒܡܪܢ ܝܫܘܥ ܡܫܝܚܐ ܕܝܘܚ ܚܛܝ̈ܐ. ܟܠ ܥܕܢܐ، ܟܠ ܪܦܦܐ ܡܘܕܚ ܒܚܛܝܬ̈ܢ. ܬܝܡܘܢ ܕܥܪܚ ܠܓܒܐ ܕܗܡܙܡܢ ܕܐܠܗܐ ܕܝܠܗ ܓܘ ܟܬܒܐ ܩܕܝܫܐ. ܫܩܘܠܘܢ ܗܡܙܡܢ ܕܡܪܝܐ ܩܪܝܡܘܢ ܝܠܗ. ܡܫܝܚܐ ܒܬ ܫܚܠܦ ܠܗܘܢ ܚܝܢ ܡܢ ܚܫܟܐ، ܡܢ ܟܟܚܐ، ܡܢ ܥܓܙܬܐ، ܡܢ ܡܪܥܐ، ܡܢ ܒܝܬܘܬܢ ܕܠܐ ܝܠܗ ܪܗܬ. ܟܠܗ ܐܢܝ ܟܬܪ̈ܐ ܕܐܝܬܢ ܓܘ ܒܝܬܘܟ، ܓܘ ܒܝܬܟܝ، ܟܠܗ ܒܬ ܫܚܠܦ ܠܗܘܢ ܡܪܝܐ ܡܢ ܚܫܐ، ܒܬ ܫܚܠܦ ܠܗܘܢ ܚܕܘܬܐ. ܒܬ ܫܚܠܦ ܠܗܘܢ ܡܪܢ ܡܢ ܚܫܟܐ ܠܒܗܪܐ. ܒܗܪܢܝ ܥܝܢܢ ܕܚܙܚ ܒܗܪܐ ܕܝܫܘܥ ܡܫܝܚܐ ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ. ܦܐܫ ܥܒܝܕܐ ܨܘܪܬܐ ܓܘܘܟܘܢ، ܐܡܝܪܗ ܦܘܠܘܣ ܩܐ ܕܝܢ. ܡܫܝܚܐ ܦܐܫ ܥܒܝܕܐ ܨܘܪܬܐ ܓܘܘܟܘܢ. ܐܢ ܐܢܐ ܗܠ ܐܕܝܐ ܒܚܝܐ ܝܘܢ ܓܘ ܚܛܝܬܐ ܘܪܚܩܐ ܝܘܢ ܡܢ ܐܠܗܐ، ܐܦܢ ܒܥܝܢܝ ܦܓܪܐ ܒܚܙܝܐ ܝܘܢ، ܐܝܢܐ ܒܥܝܢܐ ܕܪܘܚܐ ܣܡܝܐ ܝܘܢ ܘܒܓܢܝ ܡܝܬܐ ܝܘܢ. ܐܝܢܐ ܐܝܡܢ ܕܕܥܪܢ ܓܒܐ ܕܡܫܝܚܐ، ܒܬ ܚܝܢ ܘܒܗܪܐ ܕܥܝܢܝ ܒܬ ܦܬܚܝ. ܬܝܡܘܢ، ܥܕܢܐ ܝܠܗ ܡܘܚܒ̈ܝ. ܐܕܝܘܡ ܡܢ ܩܕܡ ܩܘܕܡܐ، ܬܝܡܘܢ ܬܘܒܚ ܘܕܥܪܚ ܠܒܗܪܐ ܕܝܫܘܥ ܡܫܝܚܐ. ܬܝܡܘܢ ܬܘܒܚ. ܠܐ ܚܕ ܡܢܘܟܘܢ ܒܬ ܫܡܥ ܒܐܡܪ ܡܘܕܝ ܕܟܠ ܝܘܡ ܬܝܒܐ ܒܐܡܪܐ ܩܐ ܕܝܢ ܬܘܒܚ، ܬܘܒܚ. ܐܢܐ ܡܘ ܝܘܢ ܥܒܝܕܐ؟ ܗܝܟ ܥܕܢܐ ܠܐ ܐܡܪܚ ܡܘ ܝܘܚ ܥܒܝܕܐ. ܣܒܒ ܓܘ ܕܗܝ ܥܕܢܐ ܕܐܡܪܢ ܐܢܐ ܠܐ ܝܘܢ ܚܛܝܐ، ܐܢܐ ܒܚܛܝܐ ܝܘܢ. ܟܠ ܪܦܦܐ ܒܚܛܝܐ ܝܘܚ. ܐܘܦ ܝܘܚܢܢ ܩܐ ܕܝܢ ܗܕܟܐ ܝܠܗ ܒܐܡܪܐ. ܐܢ ܐܡܪܚ ܕܠܐ ܝܘܚ ܒܚܛܝܐ، ܕܓܘܠܐ ܝܘܚ. ܒܚܛܝܐ ܝܘܚ ܒܗܡܙܡܢ. ܒܚܛܝܐ ܝܘܚ ܒܥܝܢܐ ܓܫܩܬܐ، ܒܫܗܘܬܐ، ܒܫܡܥܬܐ، ܒܩܒܬ، ܒܠܫܢܢ ܕܠܐ ܝܠܗ ܒܟܠܝܐ ܗܡܙܘܡܐ ܕܪܩܘܒܠ ܕܚܕ ܕܗܘ ܐܚܪܢܐ، ܒܒܘܗܬܢ̈ܐ ܕܝܘܚ ܥܒܕܐ، ܒܟܡܝܢ̈ܐ، ܗܢܘ ܕܝܢ مصيدات، فخات، ܬܝܒܐ ܝܘܚ ܕܐܟܝ ܐܗܐ ܐܢܫܐ ܡܢܦܠܢ ܠܗ، ܡܘܕܝ ܥܒܕܢ ܩܕ ܥܓܙܢ ܠܗ، ܡܘܕܝ ܥܒܕܢ ܩܕ ܡܡܪܥܢ ܠܗ، ܡܘܕܝ ܬܪܩܠܝܬ̈ܐ ܡܬܒܢ ܩܡ ܕܝܗ، ܡܘܕܝ ܐܢܫ̈ܐ ܡܩܝܡܢ ܕܪܩܘܒܠ ܕܝܗ. ܟܠܗ ܐܢܐ ܝܢܐ ܦܘܠܚܢ̈ܐ ܕܒܝܫܐ. ܘܐܚܢܢ ܒܚܫܒܐ ܝܘܚ ܓܢܢ ܟܪ̈ܣܛܝܢܐ ܝܘܚ. ܐܝܡܢ ܕܦܪܩ ܠܢ ܡܢ ܕܐܢܐ ܡܢܕܝܢ̈ܐ، ܐܝܡܢ ܕܚܝܚ ܓܘ ثمار، fruits، ܛܥܘܢܝܬ̈ܐ ܕܪܘܚܐ ܕܩܘܕܫܐ ܕܝܠܗ محبة، ܚܘܒܐ، ܒܣܝܡܘܬܐ، ܗܝܡܢܘܬܐ، ܕܟܝܘܬܐ، ܩܕܝܫܘܬܐ، ܩܘܪܒܝܘܬܐ ܕܐܠܗܐ، ܗܝ ܥܕܢܐ ܐܚܢܢ ܥܝܢܢ ܦܬܚ ܠܗܘܢ. ܐܝܢܐ ܟܡܐ ܕܐܚܢܢ ܝܘܚ ܓܘ ܚܛܝܬ̈ܐ، ܐܢܐ ܟܠܗ ܒܥܒܕܐ ܝܘܚ، ܥܝܢܢ ܣܡܝܐ ܝܢܐ. So ܒܥܝܚ ܚܝܚ ܣܡܝܐ، ܝܢ ܒܥܝܚ ܐܢܐ ܘܐܚܬܘܢ ܕܥܪܚ ܐܝܟ ܕܐܗܐ ܐܢܫܐ ܐܡܪܚ، ܐܚܢܢ ܣܡܝܐ ܝܘܚ ܗܘܐ ܘܥܝܢܢ ܦܬܚ ܠܗܘܢ ܒܝܫܘܥ ܡܫܝܚܐ. ܐܡܝܢ. ܡܘܚܒ̈ܝ، ܒܛܠܒܢ ܡܢܘܟܘܢ ܐܝܟ ܕܗܡܫܐ ܟܐ ܛܠܒܢ ܕܨܠܝܬܘܢ ܒܘܬ ܕܝܝ ܚܛܝܐ، ܡܪܝܐ ܗܘܐ ܗܝܪܢܢ ܓܘ ܕܐܢܝ ܚܠܩܝܬ̈ܐ ܕܝܘܚ ܒܥܒܕܐ، ܐܦܢ ܐܝܬܢ ܫܘܠܢ̈ܐ ܘܒܘܠܓܢ̈ܐ ܐܚܪ̈ܢܐ ܕܗܘܦܪܟܝܐ ܘܕܥܕܬܐ، ܐܝܢܐ ܕܡܪܝܐ ܝܗܒܠ ܚܝܠܐ ܩܕ ܐܢܝ ܗܝܟ ܥܕܢܐ ܠܐ ܦܝܫܝ ܟܠܝܐ ܣܒܒ ܝܠܗ ܗܡܙܡܢ ܕܐܠܗܐ. ܨܠܝܬܘܢ ܒܘܬ ܕܝܝ، ܐܢ ܐܠܗܐ ܒܣܡܐ ܠܗ، ܫܒܘܥܐ ܕܝܢܐ ܒܐܬܝܐ ܡܢܕܪܫ ܒܬ ܬܦܩܢ ܒܝܘܟܘܢ ܒܚܠܩܝܬ̈ܐ ܐܚܪ̈ܢܐ. ܦܘܫܘܢ ܒܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ.